YouTube မှာ channel မှာတင်ဆက်ထားသောဗီဒီယိုစကားတစ်ခုလုံးကိုဖြစ်စေတစိ့ဒေတာကိုဖြစ်စေကူးယူခြင်းအခွေပွားခြင်းနဲ့မြည်သည့် social media ပေါ်တွင်မဆိုထုတ်လွှင့်ခြင်းဖြန့်ဖြူးရောင်းချခြင်းများကိုအမှုပညာရှင်များ၏အကျိုးစီးပွားထိခိုက်စေနိုင်သောကြောင့်အလေးနက်တားမြစ်ထားပါရခင်ဗျာကူးယူဖော်ပြခဲ့ပါကစက်သွေးဥပဒေပုံမှာ66ကားငယ်ရဖြစ်စေရုပ်မြင်သံကြားနှင့်ဗီဒီယိုဥပဒေပုံမှာ33ခခွေရဖြစ်စေလိုအပ်သလိုတရားစွဲဆိုမည်ဖြစ်ကြောင်းနှင့်3နှစ်ထက်မပိုသောထောင်နဲ့ငွေဒဏ်သိန်း30နှစ်ရလုံးဖြင့်ကြားတင်နိုင်ကြောင်းအသိပေးအပ်ပါရခင်ဗျာပေါ်ကြိုက်ချင်းကြိုက်ညို့ကြိုက်မလားငါလိုအချောအလှလေးကိုပဲသူကကြိုက်မှာပေါ့လောက်အမလေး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 ဖေဖေဖေနင့်ဦးဟုတ်တယ်ဟုတ်တယ်စွတောင်းလေစွတောင်းနော်စွတောင်းတယ်စွတောင်းတယ်ဒီမှာကောင်းမနင့်ကိုနင်ပြန်ကောင်းကြည့်လိုက်စမ်းစက်တက်နေရဘယ်နေရာရှိလဲအားလုံးကအတူတည်းကြီးပဲတို့တွေကတူပဲမဲ့ခယူတယ်ခယူတယ်ဒီကောင်းလိုက်တာပတ်ကြည့်မှပတ်ကြည့်မှဟုတ်တယ်ငါပတ်ကြည့်ညကောက်ဆွဲမှကောက်ဆွဲကိုရင်လွှဲရတယ်ထက်ပြလိုက်မယ်ပါအမန်းနေတယ်မဆိုးချင်လို့တိုင်းမချောက်နေတာဘာဖြစ်လားဟဲ့ပေါ်ကိုင်းပြောနေငါစက်ပဲပြက်လို့ကျင်းနေဘယ်နဲ့ရမှာလဲဒါပဲပြောကောက်ရတဲ့နေကြတယ်တင်းမှာပေါ့ညဘယ်နဲ့ကောက်ရမှာလဲကောက်ရခြင်းနဲ့ကောက်ရနိုင်တယ်ဟဲ့အဲ့ဒါကိုစိတ်ဝင်စားသူချားရဲ့ပြောဩအဲ့ဒါဆိုထီပေါက်တဲ့နေပေးမယ်လေညထီထိုးလို့လားမထိုးပါဟဲ့ထီလည်းမထိုးဘူးညငေါရွက်နေရလားကောက်မကထော်သားရမ်းဖြစ်လာပြီနော်ငါတို့တစ်ခုလုံးမရမယ်ထော်သားရမ်းဖြစ်လာပြီညဘာလို့ချက်လို့လဲပြတ်ပတ်ပါအောင်ဟေးငါညကိုထားလို့လဲရောက်အောင်လဲနော်ကောက်မအဲ့ဒီတော့ဘူးပေါ့လေ။ဟုတ်ကဲ့လား။တိုက်တိုက်နေ။နောက်နေနော်။အဲ့တိုင်းပဲနေနော်။လုံးဝမလှောက်နဲ့။နင်းစောက်ပိတ်ထားနော်။ပါပြီ။ပါနော်။ဟယ်လို။မောင်ပြောလို့။ဟဲ။မောင်။မောင်နေမကောင်းဘူး။မောင်နေမကောင်းဘူး။ကိုချစ်ချင်လာခဲ့မယ်နော်မောင်နော်။မဆောင်နော်။ပြင်ထားနော်။လို့ချင်တယ်။ဒါပဲ။ကောင်းပါ။ငါ့ကိုဒူးနဲ့လည်းတိုက်သွားသေးတယ်။တငယ်ကဖုတ်တာပဲလေခေါ်အစိတ်ကိုခါပြီးထွက်သွားတာပဲညီတော့အထိတ်နာမယ်အထိတ်နာမယ်ကျုပ်ကညီကိုစောက်ကြည့်အောင်ပါစောက်ကြည့်အောင်ပါဟေးမင်္ဂလာပါရှင်မဟာ YouTube Channel မှာကြိုဆိုလိုက်ပါတယ်နေ့စဉ်တင်ဆက်ပေးနေတဲ့မြန်မာစကားကောင်းစကားသစ်များကိုကြည့်ရင်နဲ့ဆိုရင်တော့အခုပဲမဟာ YouTube Channel ကို Subscribe လုပ်ထားလိုက်နော်မနက်6နာရီခွဲနဲ့ညနေ9နာရီခွဲအချိန်တိုင်းစကားသစ်များကိုတင်ဆက်ပေးသွားမှာဖြစ်လို့မတိလိုက်ဘူးဆိုတာမဖြစ်ရလေအောင်ခေါလောင်းပုံအလန်းလေးကိုလည်းနှိပ်ထားဖို့မမေ့နဲ့အောင်နော်မဟာ YouTube Channel ကိုဝင်ရောက်ကြည့်ရှုတဲ့တယောက်ချင်းစီတိုင်းကိုကျေးဇူးတင်ပါတယ်ရှင်နော်မောင်ကိုရရပုတ်နေပါလားလာလာမဖြစ်ဘူးစိတ်ကန်းသွားမယ်စိတ်ကန်းသွားမယ်ခဏစိတ်ကန်းသွားပြပြီစိတ်ကန်းသွားပြီဘေးစိတ်ကန်းကိုသွားလိုက်တာလက်ထက်ကစိတ်ကန်းသွားပြတာဒီလက်ထက်ကစိတ်ကန်းဟာမောင်ရဲ့အစီအဝင်ကလေတခါလာလဲမိုးရေတခါလာလဲမိုးရေဒါနဲ့ပဲလှုပ်ရှားနေတာမောင်ရဲ့တော့လေပြီးတော့စိတ်တိုးတာလည်းမဟုတ်ဘူးဟာမဖြစ်ပါဘူးမောင်အမြန်ဆုံးတက်တောင်လို့လေအာရှတော်ဝင်မှာတွားပြမှဖြစ်မယ်လာလာတွားမယ်အခုတွားမယ်လာ
အဲ့တော့လည်းမဟုတ်ပါဘူးမေ။မောင်ယူရနေမဲ့ဖြားတာပါ။မောင်ရေယူယူဖြားတယ်ဆိုပေမဲ့ပေါက်လို့မရဘူးလေမောင်ရေ။မောင်တခုဖြစ်သွားရင်ဘယ်လိုလုပ်မလဲ။အကြိုက်မှပဲရင်ကျိုးရမှာမောင်ရေမလုပ်ပါဘူး။မောင်ကိုမောင်ပါစားပေးလေ။ခုနကတော့မောင်စံပြုတ်တော့ပြီ။စံပြုတ်။ဟွစံပြုတ်ကိုဘေကောင်မှပြုတ်ပြရလဲ။ဘေကောင်ပါမှပြုတ်တိုက်ရတာမဟုတ်ဘူး။ခုနကမောင်လက်ထက်ကသုံးဝဲထားတာ။လက်ထက်ကနေအောင်သွားဝဲတယ်။ဟာမောင်ကလေမင်းမကောင်းတာကိုဖုန်းဆက်လိုက်ပြီးရောမကလေမောင်အားရှိအောင်လို့ဆံပြုတ်ကိုချက်သားဆံပြုတ်လေးပြုတ်ခဲ့ပေးမှာပေါ့မောင်ရဲ့မလို့ပါဘူးမပင်မမဆိုးလို့ဟမ်ပင်မမဆိုးလို့တကယ်ပြောရလားတော့အရင်ချက်ကိုကောင်းတာပဲမောင်ဟိုတုံးစရာပတ်စံလေးပါလေလိုသေးလားအခုမောင်ရဲ့ထဲမှာတော့1000လောက်တော့ရှိသေးတယ်ပတ်စံလေး1000ပဲရှိရင်ဟာမောင်ကလေဒီခေတ်ကြီးမှာပတ်စံ1000ကဘာမှလုံးလုံးမရတော့ဘူးမောင်ရဲ့မောင်အဲ့ဒါကြောင့်မလို့ပြောတယ်ပတ်စံလေးပါလေလိုရင်အားမလာနဲ့မောင်ကိုသုံးဆက်ပါလို့ဒီလောက်မှထားတဲ့ဟာမောင်ကလေမစီကခဏခဏယူနေတာမောင်အားနာလေမောင်အားနာလို့မောင်ကလည်းအချင်းချင်းနဲ့အဲ့လိုမျိုးပြောစရာမလိုပါဘူးချစ်သူတွေချင်းပဲဟာအဆင်မလောက်ပါလေကြည့်လိုက်မယ်တာတုံးသိမ့်ပါလေအကုန်လုံးယူထားလိုက်နော်အော်နောက်ကျဘာပဲလိုအပ်တာရှိမောင်ဖုန်းဆက်တော့မောင်နော်ဟုတ်အေးမတော်အားလို့ရပါဗျာကျွန်တော်လေတလောက်တော့အုပ်ပြီးတော့မရေးချင်ဘူးဗျာဖြစ်နိုင်မယ်ဆိုရင်ကျွန်တော်က၄၅လနေမှာတအုပ်ကိုတေးချာကောင်းကောင်းလေးရေးချင်တာအခုအမအရန်လုံးလို့ကျွန်တော်ကပြီးပြီဗျာမောင်လေးရလေဒီမှာမောင်လေးရဲ့လိုင်းရဆောက်ကအပြော့ဖက်ဒီအပြော့ဖက်ဆိုတော့ချော်ပြေးလိုက်ချော်ပြေးလိုက်ဆိုတော့ပရိသတ်နဲ့မောင်လေးရဲ့ကြားမှာဆောက်ကဟားလို့မရအောင်ဘာဖြစ်လို့လဲဆိုတော့စက်တိုက်လေးထွက်မှာစက်တိုက်လေးမထွက်ရင်ဘူပရိသတ်ကစက်နဲ့စက်နဲ့ဖြစ်သွားမှာပေါ့မောင်လေးရဲ့နောက်ပြတော့လေပရိသတ်ပြရည်စလားမောင်လေးရဲ့ဆောက်ကိုရမ်းဖက်ချင်နေတာတိလာမောင်လေးဟုတ်တယ်ငါတို့ကအဲ့လိုလွယ်လွယ်နဲ့လေညံ့ညံ့ရေးလိုက်တော့ညံ့ညံ့နံမဲကြတာပေါ့ကွာဟုတ်တယ်ကဲမင်းမင်းနာမည်ရကျမမောင်လေးကိုရှင်းတော့ဥမချွတ်မလုပ်နဲ့တော့ဟမ်မကောင်းနေလို့ကြိုက်တာအစင်ကြီးလားကြည့်ပါကြိုက်ပါလေမောင်လေးရေးပါပြီကြိုက်တယ်မောင်လေးမမကိုချစ်ကြတာဟုတ်တယ်မရလေကောင်းတော့ကြာရမ်းမဲ့အော်မြတ်ဘုသူပြောတာမဟုတ်ဘူးကိုယ်လူနေရှင်းမှာရှင်းစမ်းဘာဘောင်းလေးခေါင်းချက်လားမောင်လေးရယ်မောင်လေးပဲမောက်ကြလေမောက်ချစ်တယ်ဆိုပါဘူးပါလေဘလို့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 ချက်ချင်းဖြစ်ပြရတာဒါမို့မင်းကလေးပြီပေါ့တည့်ရမြဲတော့စဉ်းစားပြီးမှချစ်ဘူးလို့ပြကျွန်တော်အမောဘာဘာရီတောင်းလို့မဘာဖြစ်ပြီးဘူးပြောနေတာမောင်လေးရရှက်နေရဲ့ကြည့်စမ်းသူ့လေးရှိပါမယ်ကြည့်မောင်လေးမောင်လေးကမမမမကိုချစ်တယ်မမလေးမောင်လေးနားလည်မလို့ပါလေကျွန်တော်ကြီးကတဲ့မမကိုချစ်တယ်ဆိုတာလေမမမိထားကိုချစ်တယ်လို့ပြောတာမမကိုလူကရမို့မမမိထားလို့ညီမမိရတာဘာဘာလည်းမပါဘူးတော့ညီမမိရတာမမမကိုအေးလေအဲ့ဒါမမကိုချစ်တယ်ဆိုတော့အဲ့ဒါညီမမိရတာကိုချစ်တယ်လို့ပြောတာဒီမှာရှင်ဝင်မပါနဲ့ရှင်တာနေကျမကျမမောင်လေးနဲ့ပြောနေကျမကော်ပီလေးပါလေတောက်မတောက်ဘူးဟုတ်တယ်မမလေးကျွန်တော်ကလေဟိုကိုပရိုဒျူဆာကိုထုတ်ဝေသူဘယ်အဲ့လိုကျွန်တော်ပြောရမှာလဲမမလေးကျွန်တော်မပြောပါဘူးဆိတ်ချသူများပြောမရပြောလို့ရရပါတယ်မမရတယ်ကျွန်တော်မပြောရပါဘူးမမလေးအဲ့တော့ငရေကြီးတက်တယ်ပြီးတော့မမကကျွန်တော်နဲ့အသက်ရွယ်ကလည်းနည်းနည်းကွာတယ်လေအမှန်ဆိုရင်လေမမတို့ရွယ်ကကိုကကျွန်တော်ဦးလေးနဲ့အရွယ်မှပတ်တီပတ်တီခဲ့တယ်ဟုတ်တယ်ဦးလေးကလည်းလူလူကြီးမမရဲ့လူလူကြီးမမလည်းပြီးဆိုတော့ဆွေးနွေးတိုင်ပင်ကြလေးတွေရှိကောင်းရှိမယ်ထင်ပါတယ်ကျွန်တော်လက်ကိစ္စလေးရှိသလိုကျွန်တော်ခတ်သွားတယ်မောင်လေးတိုင်ကြီးတာမောင်လေးနောက်နောက်ထုတ်ကိုနောက်နောက်ဟာပြောရမယ်မကဲပါရှင်ကျွန်တော်ကဘုကန်ကြံမလို့ပါတော့ပါတယ်မကလေးကပြောသွားပြီကလေးကပြောသွားပြီဆိုတော့အဲ့တော့ကျွန်တော်နည်းနည်းပါးပါးလေးစဉ်းစားပြီဒီအစင်နဲ့ဒီစင်လေးနဲ့ဟုတ်ပြီရှင်းအောင်စဉ်းစားပြရမယ်အဲ့ဒီခေါင်းစဉ်ကဟိုမြမမိရထားကိုချစ်တယ်ဆိုတာအဲ့ဒါမဟုတ်ဘူးမမကိုချစ်တယ်ဆိုတဲ့ဒီဟာလေးကလေဟာဟိုတတ်တာရင်ထဲထွက်လာတာမမကိုညင်နေရမမကိုချစ်လို့အဲ့ဒီခေါင်းစဉ်ကိုတတ်ပေးလိုက်တာရှင်ကအင်းကျမကိုတတ်တာကတတ်တာမမကိုမမကိုချစ်လို့ဒီစင်ရအင်းလေဒီစင်လေးကိုအေးလေအောင်မလေးစဉ်းစားပြီးမှမဟုတ်လားဒီမှာဟမ်ချီကော်မရမီးကော်မရတဲ့နှအိုးခွဲရမြာညော်ရိုးခွဲလောက်တော့ထားပါနှအိုးခွဲပဲဒီမှာစစ်ကူးရင်နေနဲ့ခောက်သွားလို့ဟေးနောက်တော့ကြည့်ဘုံမောကတစ်ချက်ပုံတော့ရပူလိုက်တာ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 တော်လေးရဲ့ဟုတ်ရသည်မဟုတ်ပြေးပါလေဟိုငါတော့လေဘိုးအေးနဲ့ချက်စစ်ဖြစ်လာတော်လေးတော်လေးဘာတွေပြောနေရတော့
အခုမေးပေးပြောနေရရာသီဥတုကိုပြောနေရမဟုတ်ဘူးဟောဒီရှင်လေးကဟောဒီမေးပေးနေတဲ့အပူမီးတွေအဲ့ဒါတွေကိုပြောနေတာဟဲ့ဘာဖြစ်လို့လဲဒေါ်လေးရေဘာဖြစ်ရမှာလဲဒေါ်လေးဘဝလေးပဲကောင်းပါရဲ့ဒေါ်လေးရေတိတ်ကိုတာရတာပဲအိမ်မှာအိတ်လိုက်စားလိုက်ဘာမှလုပ်စရာမလိုဘူးနော်ခေါရီမေးပဲလို့မြန်လေဂျက်ကွက်တကားလှည့်ပြီးအကျိုးကြီးတောင်းရတာတောင်းရတာဆိုပါလေပိတ်ကောပူလောင်တာပဲလူတွေလည်းလေအရှမ်းဟိုးခတ်တယ်ပတ်စံချီးတဲ့အချိန်ဆိုရင်လေညိတ်ပြီးဆန်းဆန်းဆက်ဆက်နဲ့ပိတ်ကောတနာဖို့ကောင်းတာအကျွေးပြန်တောင်းတဲ့အချိန်ဆိုရင်တော့မျက်နှာတွေကလေရှစ်ခေါက်ချိုးနေတဲ့ဒင်းတို့မျက်နှာတွေဟောလို့ဆွဲဆုပ်ပြစ်ချင်တာဒေါ်သားတွေဖြစ်တာဆိုတာတော်ပါတော့ငါတို့နေ့ကိုကြည့်ပြီးပူလောင်လာပြီတိလားအဲ့ကြောင့်ပြောပါတော့လေမေးပဲပူလောင်နေပါလေလို့ပူနေတယ်ပူနေတယ်တိလားအေးချမ်းနေစမ်းပါဟဲ့ဒီမှာနေအခုလိုနေနိုင်စားနိုင်ဝတ်နိုင်နေဆိုတာကလေဒီသူတို့စီကအတိုးတွေရလို့စားနိုင်တာနေနိုင်တာသိလားဟမ်အဲ့လိုပြောကြည့်ဆိုရင်လေဒင်းတို့တွေအခုလိုမျိုးအဆင်ပြေနေရလေအဲ့ဒါတွေအလုံးကမေးပဲကြောင့်လေဒေါ်လေးရဲ့ဒင်းတို့ကိုလေမေးပဲကကြွေးထားပေးထားကန်းထားလို့အခုလိုမျိုးအဆင်ပြေနေကြတာဟမ်သူတို့တွေအလုံးကမေးပဲရဲ့အောက်မှာတွေအေးပါနင်းကပဲကဲတင်ရှိပါအော်ဟုတ်တော်များခင်တော့အိမ်လူလာပါသေးတယ်သိလားသူကဘာလာလို့တာလဲဟိုဟိုပစ္စည်းလေးလာပေါင်းလာတယ်မြေဒီမှာဒီမှာလက်စုပ်ထော်လေးကဘလောက်ပေးလိုက်ဟိုတသိမ့်ပေးလိုက်တယ်ဟဲ့တသိမ့်တသိမ့်ပေးလိုက်တယ်ဒါလေးကိုတသိမ့်ထော်လေးရတော့လေတကယ်ပါပဲထော်လေးဓာတ်ရဲ့ရွှေရေးစိန်အတူကြီးအတူကြီးအတူဟုတ်တယ်ဒေါ်မြတ်ခင်ကအဲ့လိုလေးလို့ဆက်ဆံတော့မှမဟုတ်ပါဘူးဟဲ့ဟောဒေါ်လေးရတော့လေတကယ်ပဲအဲ့ဒေါ်မြတ်ခင်ကြီးရလေသိလားမေးပဲမရှိတော့မှဒေါ်လေးကိုမျက်စိမှုံနေဆိုပြီးတော့ဒါဂျင်းထည့်သွားတာဟုတ်ပါပြီပြောပြီးဆိုရင်ပြန်လာပြီဒီမှာကြာပါဦးဒေါ်လေးဘယ်လိုလုပ်မလဲဒီကိစ္စကိုဖြစ်ဘူးအခွားရောဒီကိစ္စသွားရှင်းမအောင်ရဟဲ့နင်းနင်းပါဘူးနင်းနင်းပါဦးဟိုဒေါ်လေးရလေသူ့ကိုတနာနဲ့ပေးလိုက်တာပါသူလည်းအခက်ခဲဖြစ်နေတယ်ဘာမှလဲဒီမှာဒီကိစ္စရှင်ကျမမရှိတော့မှကျမတော်စီမှာဒီလက်စွပ်ကိုလာပေါင်သွားရစောအေးဟုတ်တယ်လေအဲ့ဒါဘာဖြစ်လဲဘာဖြစ်ရမှာလဲရှင်ရဲ့လက်စွပ်ကလည်းအတူကြီးကျမကြိုက်ကြည့်လိုက်တဲ့အချိန်မှာလေအထင်းထဲကငွေတွေပေါ်လာတယ်နော်ငွေရောင်တွေပေါ်လာတယ်အဲ့အတူကြီးပါဟဲ့ငါလာပေါင်တော့အစ်စ်နင်တို့လက်ထဲကျမအတူဖြစ်တာတော့ငါလည်းမတတ်နိုင်ဘူးအော်ပါအဖိုင်ကလိုက်ကတိတလာနောက်နဲ့နော်မဲပဲတဲ့နမဲတလုံးနဲ့နေတာနော်ဒီလောက်လောက်စားနေရစားလာပြီရှင်ကလိုက်ကတိတလာနောက်နဲ့အမလေးသိပါတယ်ချစ်တီးမှာရဲ့ဘာချစ်တီးမှာဟုတ်လားအမလေးမရိုင်းလိုက်တာအဖိုင်ရှင်မိုင်းအိုင်လိုက်လားဒီမှာရှင်တတမယန်နဲ့ရှင်ပါကြောကျင်လာဟဲ့ပြန်နေနေဟမ်ဒီစကားတော့မယန်လာလေတော့မယန်လာမယန်နေငါမွေးငါသမီးတော့လည်းရှိတယ်အော်မအဲ့ဒါဘာဖြစ်လဲရှင်ကကလိုက်ကတိမလုပ်နဲ့လေအဲ့ဆိုရင်ရှင်ကစပြီးမယန်လာမဟုတ်လားပြန်ဟမ်ငါနေနာမို့ရှင်ပဲပြရဲ့ရှင်ကလူရောမကလိုက်ကတိအဖွားရင်နော်အမေဘာဖြစ်လဲဘာဖြစ်ရမှာလဲအမေကလက်စွပ်အစ်စ်ကိုသွားပောင်းနေသူကလက်စွပ်ကအတုပါဆိုပြီးလာပြောနေရတယ်အော်မဟုတ်လားဟုတ်တယ်ပြလေဟုတ်လားဟိုအမေကဘယ်လက်စွပ်သွားပောင်းတာဘယ်လက်စွပ်ပောင်းမှာလဲတားလက်စွပ်ကိုသွားပောင်းတာပေါ့ညာตาละซอဟုတ်တယ်ဟိုตาခေါင်းအောက်ထဲမှာထားတဲ့လက်စွပ်အေးလေဒီမှာကြည့်ထားထားဘာဖြစ်လို့လဲအဲ့ဒါဟုတ်တယ်မလားအဲ့လက်စွပ်ကအတူဟာဟိုက်ရှင်းစားရတော့ဒီလက်စွပ်ကအတူကြီးစားရတယ်မာဟိုနေသားမငါမေးပြဆိုตาလက်စွပ်ကဘယ်လိုဖြစ်လို့အတူဖြစ်သွားလဲအမေဝယ်သေးတော့အစ်စ်လေအဲ့လုံးမရตาပတ်စံလိုတာနဲ့အဲ့လက်စွပ်ကိုသာရောင်းလိုက်ရောင်းလိုက်ပြီးတော့အဲ့ဒီဟာကိုตาမွေလုတ်ပြီးတော့ကရွှေပြန်စင်ပြီးတော့အထုတ်လောက်တာ။ဟိုဘယ်ကအဲ့ဒါမဟုတ်ဘူး။ငါပြောတာ။တက်လိုက်ကြက်တားမီရောလက်စားတက်တော့စားလိုက်ချင်ဘူး။ကဲပါအေးတော့အဲ့ပစံကိုလေငါတည့်ရနေ့ကနေငါလာပေးမယ်ဟုတ်ပြီလားနော်။ချက်ချင်းတယ်နော်တည့်ရနေ့အတွင်းဆိုတာ။အေးငါလာပေးမယ်လို့ပြောတာချင်းတယ်ချင်းတယ်။ဟုတ်ပါပြင်တယ်။မောင်ဘာဖြစ်ရမှာလဲမောင်ရဲ့။သူတို့တွေပေါ့။မောင်ရှိပါလေလက်စွပ်အထုတ်ကြီးလာပေါင်းနေသိလား။သူတို့တွေပြီးတော့မောင်ကိုလည်းအရန်နိုင်တဲ့တိုင်ပို့ချက်ပစံလည်းပြောရသိလား။သူတို့လား။ဟုတ်တယ်။မလုံးနဲ့တော့။မလုံးနဲ့မလုံးနဲ့မလုံးနဲ့။ထားလိုက်သူတို့ရအယုဒ္ဓမာတွေမောင်တို့တွားလုံးမောင်မအယုဒ္ဓမာစိတ်တွေကူးလိုက်မောင်ရတွားမလုံးနဲ့နော်ဒီကိစ္စကိုမလည်းရှင်းမယ်နာဖွားကြီးဟာလေရှင်းဒီလက်စကိုတရက်နှစ်ရက်အတွင်းပတ်စံလာပေးမှစိမ့်သိလားမြို့ငါပြောပြီးပြီစိမ့်သိလာပေးမယ်နော်ကြည့်ရမယ်လားဆိုတွားမယ်မောင်အာကောင်းတယ်ကောင်းတယ်နင့်တော့ငါပြောခါနင့်တော့ငါပြောခါငါThank you.
您标也行，您啊，都是素来的，随便下一个，哎，爸，没老家人随便的，俺们那住山山的伢子，不老随便嘛，没生产衣服啊，都啊刷钱刷钱的，你得个几滴嘛哇？嗯，俺们也乱干了呀，我嘛了哟，一米买一啊，有叔叔的就一片，好点没？哎呀呀，啊，标一出来怎么办？下面又输了怎么办？都要输了不好吧？哎，都骗你了，什么呀？比如闽南，对吧？闽南的日本人骗嘛了，八江水路也搞闽南，好多哇！哎，闽南不啊？闽南？啊？闽南？哎，我哩闽南，闽南帮忙闽南服务，闽南抽烟嘞，都帮咱话，龙华帮东西安得几个？哎，他们都帮咱来送来了，连工打工都下来了，他们都不是个交费，都拿不拢么么给？哎，你说骗了哦？哦，没来过啊，对吗？阿达哩，由于你们家的药还回来过，对啦。呀，你哎，没买药，没有来吧？哈哈，多买一个。我反正啥也没啥了没。没啊，没啥的啥嘛，是路牙表里的啊，注意过。没啊，那是林阿姨不是路人的搞。既然说话嘞，那是林阿姨领导进来路去了，没有叫俺家来过，就来过了。啊，多买一个。我刚讲过，我刚说了，那么多钱嘛，阿弟没买，有买啥的？爸爸，你看，这半段面，你没有你的味道没？呀，没来，没来，你又会把爸爸了不？你阿爸妈妈有没的？你打没得来？来得多没？来，妈妈的阿爸给我打嘛？今天阿爸多忙不了？哦，忙不，都我来上哎，你来上个。哎，他妈！哎，搞你一个工人来生，俺吃土了工人来生。不是的，我还要那边的，俺帮忙也比上你。嘿，俺吃多了，我把给啥菜啥了，你要扔了别人嘞。妈妈菜啥了嘞？你妈，他菜啥跑路跑嘞？对吧？这瓜大种在穿啥菜皮扒拉啥？罗静，你要俺姑子的，扔了别人了。妈，干嘛？你奶怎么来了？嘿，你奶俺奶，你奶给谁的？俺的奶就给谁的几杯？俺给谁的？我不要了嘞。哦，但是咱们留着的话，阿公老板俺给谁？好的。哦，阿婶家的爸爸。哦，杨龙龙，俺家也忙的，最多些的，你们爸。干嘛？爸的。哪边嘞？哎，你爸走进来，哎，爸走进来。别爸，我先爸着。你阿哥家的，你又表你阿爸，表你爸，爸又表你。你还生差了，旁边大伯娘也吓你了。嘿，干嘛？俺旁边那卖瓜果别人还点头呢。是吗？俺那个差人骂他们，你俺也遇上呢，干干湿湿的呢。别让俺就陪着别妈的表。你又表差大伯，你包间里冰海了。哈，你啊，去偷嘛偷啦！哎，我偷了两个，结果好差的，一包干洗的嘞。俺那多偷了，你啊哪里能想得到？哎，俺那从来没把你多，你把你当阿姨当你好多啊啦。既然俺讲的嘞，哦，讲了肯定要听嘛多一点。阿妹路，阿姑想没了吧？把这打烂了。哎，用这个搞来着，用这个搞来着。你搞什么？怎么还激动？他打，这个小蚂蚁干嘛？啊！我不管你，你来干嘛？我不管你，我马兵中，老娘的马上快往里放啊！这不是咱嘛？你家我也杀中嘛？红龙兵马，你干！
ลาบเสียวลาแล้วเราอเปยโอไต่เปียวมาเนนเตยเตยมาเตยงาถองจ้ะหาเฮาเปาโหเนนแลเตยงาแลถองจ้ะเอ้ล่ะเว้ด้วยมั้ยด้วยมั้ยอ๋อลาบิด้วยมั้ยด้วยมั้ย อ๋ออ่ะชูชูวิชมา ก็ว่าพอพอเสร็จตอนนี้เลยเสร็จตอนนี้เลยก็กันก็รู้ไม่รู้หรอเนี่ยก็ไม่รู้ละก้าเลยได้ดิดูเจ้าหน้าเนี่ยไม่มีหูหลาเป็นก้าเส้นน้องหนาเนี่ยไม่มีหูหลาพูดอะไรก็ตอนนี้เลยฮะจะมาเลยกูแล้วก็จีบมาเมียเลยเลยเชื่อฝันรถแคบอีเวลาเลยตัวก็แล้วเช่าเนี่ยเนาะขมิ้นก้าวหลอกขมิ้นมาละขมิ้นจะกูก้าเลยใจจ้ะเจ้าดูเจ้าเจ้าเป็นอะไรกูไปไหมเราที่แคบเนี่ยเราต้องไหนละเจ้าก็มีแต่เบลล่าช่วยหน่อยเลยอย่าไป
ဒီကောင်မပြောက်ဘောငါ့ရဲ့ဖြစ်မှဖြစ်ရပါဒါကြောင့်လို့မင်းကအတဏ္ဏပြောတယ်လမ်းသွားရင်မတွေးပါနဲ့မငေးပါနဲ့လို့ပြောနေကြတယ်အခုဖြစ်လာပြီဘာမှလည်းမတွေးဘူးပေဦးမှလည်းမငေးဘူးနော်ကိုလမ်းကိုသွားနေတာမောင်းတဲ့လူကအမောင်းကျန်းလို့တိုက်တာတောင်းမှာပါရှင်ကျမလေးရှင်ကိုတိုက်တာမဟုတ်ပါဘူးဟမ်ဘာမှမတိုက်ဘူးငါဘာလို့တိုက်တာလဲကျမရီစားကိုတိုက်ဟင်အာငါလည်းပါဆိုလို့ဟဲ့ဦးလေးပါပြောလိုက်တာလေဟိုငါတူနဲ့ပါဆိုင်လို့သွားထိရတာလေလို့အေးမင်းတော့မင်းကားရိုက်တာဘာဖြစ်လို့ငါလာထိရတာလဲ။အိုး၊ तू ကရှောင်လိုက်တာ ਉਹ တိုက်တာတော့သူ့ ਉਹ ပဲလေ။ तू ကရှောင်လိုက်တော့ဟိုရှင့်ကိုမတော်တဆလေးထိမိတယ်လို့လေးဖြစ်သွားတာပါ။ဒါနဲ့တကယ်မထိပါဘူး။ तू ဘာသူ6တောက်ခောက်ပြီးလဲသွားတာပါ။ဟမ်။အဲ့လိုတော့မပြောနဲ့လေကွာ။ဒီမှာတော်ပါသေး။ဒါမင်းရောက်ဖြစ်တာ။ဟိုခဏဘာပြောလိုက်တာလဲ။ဟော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 ဟ
မိုးလေးဟိုမင်းနာမည်မှငါမသိတာအဲ့တော့မင်းစံပုံစံကိုကြည့်ပြီးတော့မင်းနဲ့လိုက်မဲ့နာမည်လေးကိုငါကျင်းမွတ်တက်ပြီးလေအဲ့တော့ဒေါ်ခေါင်းဆက်ခေါ်တာမကြိုက်ဘူးဆိုရင်လည်းနာမည်လေးပဲလေပြောထားပါဦးကွာအိုးမပြောနိုင်ပါဘူးဒီမှာကျမကလေရှင်မေးလိုက်နာမည်ကိုပြောရလောက်အဲ့လောက်ထိမပေါ်ဘူးပြီးတော့ရှင်နဲ့ကျမကလည်းရှေ့ဆက်ပြီးဒီထက်ပိုပြီးပတ်သက်စရာအကြောင်းကိုမရှိတာဟာအဲ့လိုတော့မပြောနဲ့လေမင်းနဲ့ငါနဲ့ရှေ့ဆက်ပြီးတော့မပတ်သက်လို့မရဘူးကွာဒီမှာမင်းကြောင့်ငါတန်ရရပါလားလေခြေတော့ကသွေးမထွက်ဘူးဆိုပေမဲ့အတွင်းကြီးတွေကြေသွားနိုင်တယ်ငါတော့ပြောတက်မရိုက်ကြည့်ရမှာဟုတ်တယ်ဟုတ်ဘူးဆိုရင်ငါမျိုးဆက်သွဲရအောင်မှာဟာရှင်တို့ဘာတွေပြောနေရလဲဆီယံဝဲကခုနပြောလိုက်တယ်လေရှင်ရဲ့ခြေတော့ကစိုးရင်စရာမရှိဘူးတဲ့ခောက်ပြီးလဲသွားတာတဲ့အဲ့ဒါကြောင့်နာနေရလို့ပြောပြီးပြီလေဒီမှာစေးဘွားကတွေအားလုံးလေကျမရှင်းပြီးသွားပြီလေအဲ့ဒါဘာကိုပတ်သက်ချင်သေးတာလဲရှင်တို့ကဒီမှာခြေတော့မှာဒဏ်ရာရထားတော့ငါအလုပ်ကိုမလုပ်နိုင်တော့ဘူးကအဲ့တော့ငါရဲ့စားဝင်နေရင်ငါရဲ့ဝင်ငွေကိုထိခိုက်တယ်မင်းအားသိတာဒီစမ်းမအောင်ရှင်ကဘာလုပ်လို့လဲစားရေးစရာစားရေးစရာလက်နဲ့ရတာမဟုတ်လားဒီခြေတော့ကြီးနေကဘာဆိုင်လို့လဲခြေတော့နဲ့လက်ကြွတက်ဆက်သေးလေခဏမှဖြစ်တော့ဟိုခဏနေလက်လေချစ်ချင်ဖြစ်သွားမှာပေါ့ပြောလို့ရပြောလိုက်သွားမှာပေါ့အေးအော်အဲ့လိုလားอืมသိပြီသိပြီလက်စတဲ့တော့ရှင်တို့တူကြီးမြောက်ကကျမရှီကငွေညှစ်ချင်တာ哦อืมဘယ်လောက်ပေးနေလဲတခါတည်းပေးခဲ့လက်ဝါးရရနေအယူကနေတိုက်ခိုက်ဟုတ်လားဟုတ်တယ်ဒီကကဲကောင်းတော့တာတော့သူ့ကိုမထိတော့ဘူးတခြားလူပြောတော့တိုက်နေတော့လားရပါအဲ့အဲ့ဘာဖြစ်ပါ့မလဲ။အရေးကြီးကြီးမမကြီးတော့ဘာမှတော့မဖြစ်ပါဘူး။အမေလေ။ချစ်ရတော့ဆက်တော့မကောင်းဘူး။မင်းဟန်းတော့လေလွတ်လိုက်အရာရာနဲ့အကြောင်းရောင်းနေ။နေသားမအောင်။နေရောင်းအဲ့ဆိုင်ကြီးဆိုရင်ဘာဖြစ်လို့တန်းစီရတွေ့နေရ။တွေ့ပါဘူး။အမတွေ့ဘူးဆိုလို့ရှိရင်ဘာဖြစ်လို့တန်းနေရရှင်နေရလဲ။ဒေါ်လေးရဲ့မရှိပါဘူး။ဒီကလေအဲ့ကောင်မကြည့်နဲ့လို့ပါ။ तू ကမေးပဲကိုပြစ်ချသွားတယ်။မေးပဲကလည်း तू ချသွားတဲ့နေရာမှာနေမယ်လို့ဒေါ်လေးကထင်နေရလား။ကိုမလည်းအစိတ်ရှိတောင်းတော့ပြရမှာပေါ့အဲ့ဒါကြောင့်လေဒီကိုတခုခုပြန်လုံးအောင်ကျင်းနေမှာဘာမှလုပ်မနေနဲ့တော့နင်ကအဲ့လိုလုပ်တော့လေ तू ကနင်းကိုတော်ရောင်းစင်မကုန်သေးဘူးလို့ထင်နေမှာပေါ့ဟုတ်ထင်ကျင်တယ်လို့ထင်အဓိကတော့လောက်ရဖို့ပဲဟုတ်နင်ကဘာလို့မလဲဟာဟုတ်ပါဘူးသူ့လေဒီစားစီဆွဲဖဲပြီးတော့လေတက်ပြစ်ချင်တယ်လို့ပြောတာအဲ့ဒါကြီးပြောနေတာဒေါ်လေးကဘာကြီးတွင်းနေမှလည်းမသိဘူးအေး तू ကဒစားစီမဖြစ်မဲ့လေနင်ကဒစားစီဖြစ်သွားအောင်ပဲသိလားယောက်ျားလေးနဲ့မိန်းကလေးပြန်ပြီးမမိုက်ချစမ်းမနဲ့တူမကြီးရဲ့ဒေါ်လေးဒေါ်လေးကဒါလေးကိုဘာနားလဲလို့လဲဒေါ်လေးကအပြိုကြီးချစ်တော့ဘာမှလည်းသိတာမဟုတ်ဘူးနေပေးရလေသူ့အရန်ချစ်ခဲ့တာဒေါ်လေးဟောဒီပတ်တီးနဲ့ဒီပတ်တီးနဲ့ခံစားပြီးတော့သူ့ကိုချစ်ခဲ့တာဒီမှာကိုရီးယားတော့ခံစားနေရတယ်ဒီနေ့ကတော့လေတောင်မအစ်စ်နဲ့ပျော်မျိုးနေဒေါ်လေးကိုစကားပုံကြားဘူးလေဘယ်ဘယ်စကားပုံလဲချစ်ကြီးရဲ့အမျက်ကြီးတယ်တဲ့အေးထားမလို့ထားမလို့အဲ့ဒါကြောင့်ဒီကိုလက်စားချေရမှောက်ချင်တယ်မှာဒေါ်လေးပဲစဉ်းစားကြည့်လေသူ့တွဲတဲ့ကောင်ကလေဒီလောက်လိုက်မင်းပဲမပြောပါဘူးဟောဒီမင်းပဲရဲ့အလှလူကြီးစဲပုံကြုံပုံတော့ဘီကပြီးတာမဟုတ်ဘူးအဲ့တော့အရန်ခံပြင်းနေဒေါ်လေးဒါကတော့နင်ကအိုနေပြီကိုဒေါ်လေးမောင်စားပါဆိုတယ်ငါလည်းမစားကောင်းတဲ့အသီးကြတယ်ဟိုနှစ်သီးကြတော့သွားစားတယ်ဒင်းလာလာမစင်တွေ့မယ်ကုန်းလုံးရှင်းမဲ့အကျက်ရှင်းပြမယ်ဟာဒေါ်နီလာလာဘယ်ကနေဝင်လာလဲလဲရပါမို့သူ့ပဲတန်းလာဟောဒါလေးကရှိလို့လဲရှိတယ်ရှင်းတူရောအပြင်းသွားတယ်မရှိဘူးရှင်းတူရဲ့လေနှစ်သီးစားတဲ့ကိစ္စကိုရှင်းဖို့လာတာဟာဗျာကျုပ်တို့မိုးလင်းနေရဘာအသီးမှစားတာကျုပ်မတွေ့ဘူးခင်ဗျားလဲမာဦးကြောက်ကြမလုံးနဲ့နော်ရုပ်ကောက်ကြည့်နော်ဒေါ်သာထွက်နေတယ်နော်ဟုတ်ကဲ့ဟုတ်ကဲ့ဟုတ်ကဲ့ဒီမှာရှင်းတူလေးကျမကိုလေမမကိုချစ်တယ်ဆိုရယ်စာမူပေးတာရှင်းသိတယ်နော်ဟုတ်သိတယ်အဲ့ဒါတော့သိတယ်သိတယ်ဟုတ်ကဲ့အဲ့ဒီစာမူကနေဘူးအခုတခြားတိုက်ကနေပြီးတော့စာရေးဆရာမညိုပြညက်ဆိုတဲ့ကလောက်နာမည်နဲ့ထွက်နေတယ်ရှစ်တူနှစ်သီးစားပြီးတော့ရှဲတော့ရေးတာလေအနှွေစမအောင်နာမည်ကဘာလဲဟောတိတ်ချစ်တယ်မမတဲ့ဒါကတော့မဖြစ်နိုင်ပါဘူးယာခင်ဗျာဒီမှာဘာလို့မဖြစ်နိုင်ရမှာလဲစာစင်ရောအပိုက်ခွဲထားတာအကောင့်တူတူကြီးပဲကျွန်တော်ကြည့်ပြီးသွားပြီဒါဆိုရင်ကျုပ်တူရဲ့စာမူကဒါခိုးချခံရတာဘောဗျာခိုးချခံရတာမဟုတ်ပါဘူးရှစ်တူကအဲ့စာမူခိုးရောင်တာဟာကျုပ်တူမှာအဲ့လိုအကျင့်ကြံမျိုးမရှိဘူးဗျာအဲ့ဒါရှစ်ခိုးရောင်တာဗောအဲ့မောကျောင်းရောင်တာလေအဲ့ဒါကျောင်းလည်းမရောင်ဘူးဗျာအဲ့ဒါဆိုအဲ့ကိစ္စဘယ်လိုလုပ်လဲတပြောဘယ်လိုလုပ်မလဲဆိုတော့ဟုတ်ပြီအဲ့စာရေးဆရာမညိုပြညက်ကိုကျုပ်တို့တရားဆွဲရမှာဗောဗျာစာရေးဆရာမညိုပြညက်ကိုရှက်တရားဆွဲမယ်ဟုတ်တယ်လေအော်ဟိုကအဲ့စာကို public တော့ချပြပြီးပြီ။ဟိုကတော့ရှင်တို့တရားဆွဲအောင်မှာ။ဒီမှာအဲ့ဒီစာအုပ်တိုင်းမှာညိုပြညက်ဆိုတာကကလောက်နိုင်မယ်ပဲရှင်လူမရှိ။ तू ကအဲ့လိုပဲ share လို့ရငွေပြီးထုတ်နေတဲ့စာအုပ်တိုင်း။အဲ့ဒါဆိုကျွန်တော်တို့ကမလုပ်ပြရ။မလုပ်ပြရခလား။အဲ့တော့ကျမရဲ့နစ်နာပြီးစာချုပ်ပါတိုင်းရှင်တို့သိနေရကျမကိုကြော။ဟုတ်တယ်လေ။အဲ့ဒီကျမမမကိုချစ်တယ်။စာကိုကျမဘိုင်းရင်တော့ထုတ်ပြီးပါပြီ။အားလုံး ready နဲ့ထုတ်လို့ရအောင်ရှင်တို့ကြော။
เนี่ยดีเต็งเนี่ยสุดเลยเนี่ยเนี่ยน้องมาหมดแล้วลุยอยู่ไหนเนี่ยพี่อ่ะที่มาชิโนดีใจข้างของชาวเดียวที่มาอยู่จอดิใจข้างกูไปใจข้างมาหมดแล้วหน้าเธอใจข้างเดียวถ้าชิโนไปจะมาเนี่ยนี่หนาวเลยจะมาโดนจีเนี่ยเต็งเนี่ยชิโนชาไปจะรู้บ้างเลยเนี่ยคนนี้ดีดีอายุสามมาบาร์ดีเขาปีปีเลยเลยพี่ตัวเดียวนี่เลยบ้างเนี่ยเฮียอายุสามมาบาร์ดีเลยปีปีเลยเลยพี่เต็งเนี่ยจะนี่หรอสิเป็นนี่เลยเท่าไหร่วะฮะเต็งเนี่
没问题呀嘛。一缕。哈，没关，干嘛表来嘞？不想等你了，俺面上没面目，喏，俺出来了不想脸上没戏。没有没戏，俺在地方也忘了。这边俺往里表家这种没点关系，俺叫没有表了。都看不惯，哎，等你啊，别没叫人，妈别在那这麻烦，看不见，他往家嘛。呀，没嘛，苏家上哪里面去？没来过，天天留我们自家来莫办嘞。苏家上哪里去呢？等你啊，不老实嘛，哎，我们哪把把去呀？啊，没嘛，也来过，他说也是来办过，俺老人不老得嘛。我天妈嘞，俺俩没对我们注意了。呀，哪把注意嘛？妈呀，你过，小姐姐们嘞，爸妈要俺多注意嘛嘞，我没嘞。没啊嘞，我妈呀，是啦，你妈你妈死得唔好，都要家里妈来死嘞，没家嘛我话，要家嘛呀，带过刀。你妈妈呀，带过也唔好。啊，可以话，你妈妈带过也好着呢，话要家里妈呀，几米是多钱，带过也唔好，过刀了撇断，喏。你话，没啊，啥意思？不能的话，俺过来这边，都来看你身上不安全了。没啊，没有，我老家话，喏，哎，不然等你要养小猫，我批着嘛。啊，那是等你要死呀。没付钱呢，我比较厉害，叫他。谁包里的外孙？搞没没的外孙啊？哎不，俺偷呢。呀，不是包钱的话，没人偷钱嘛，交不来出去嘛呗。他开不了吧？我俺表来等你出来，俺老家过来呀，没白的嘛，不想多钱。不要没白的，没白没的话，没白的话，没白。我讲没有俺表屋里的话，哦，七弟妈妈。没人，哎，七弟妈呢？俺那边没地家，那俺就说我不想等你，起不来我没人嘞。俺和阿哥来。哎呦，两个人嘛，俺都没打住啊，光在看着你了。俺没有，阿弟没背啊，人家离大了。俺表哎，少些也没表我啊。哎，阿弟我两个人来不 ？OK， 那过呗，你打你别打。等你一下，俺俩没有变妹妹，你都是新来的。哎哎哎。米奇，米米两吉，大哥，米米两吉。电话我托我占你哎呀，又占你又弄又他了。过了一过了，那是六点半不？那得。这里转的，奥特个暖暖布来个拉个转，阿妈不然跑步。干嘛？阿婆在表面呢，来个手面表。怎么阿爷呢？冇穿少。穿唔起就唔起就冇表。这阿达冇二万呢个，就那个啥意思啊？表，咩啊？阿爹啊，爹嘞？阿爹爷老爸。阿爹爷。给，那阿爷个手录音表。不是那几呀？不老嘞。哪呀？阿所以阿爷表面表嘛啦。冇不哩，妈嘞。哎，不是你阿表啦，冇不，爹你阿表啦，爹你啊。爹你啊？嗯。等你啊，亲了啦。好的。哦，嗯，等你啊，让亲妹说咯，先咯，阿帮他给我把皮洗白了。要不真真的，那你要。哟，嗯，把你进来。我哩，我哩，阿婆在哪咯？帮我们包呀。把你下家了嘞，妈来看你忙。哟，把你，把你弄。那你们家三公里吧嘞？你讲那个什么？三公里啊？给吧。真的下过下吧。来嘛包，啊老子嘛包，用心咯包，吃呀嘛嘞，嘛吃哪样变咯？对吧？包包路嘛不要往那边，包包包那边，工资开一包嘞，喏，就做年年就晒一次嘞。怎么样？哎，这这这这这不是很轻松呀？怎么样嘞？好吧，来嘛，包嘛什么不嘞？叫侬阿妈看嘛那边，喏。哦，先阿妈看没？好嘞。你包，先包还是先路嘞？先没让你怎么行嘛？把手里包来，眼睛里包来，牛肉拉拉包你呀嘞？你别讲晒一次啊，又来表啊！阿龙话烧钱我见你不哩，阿龙话不花见你啥不哩？不然钱来没钱来，这空没表。没钱来不？晒一次啊，阿龙阿舅都买喏。钱来？没钱。不然阿龙没路过那边。不然这种晒一次啊，没路没钱来，没存那么的。不然这种，看人带不回去呀？
ไอ้ดิก้านได้กูเลยเมียเราอีถอดไปแล้วฉิได้ป่ะเนาะอ๋อไอ้หลูลีล่ะไอ้หลูพี่มาจม้าไอ้หลูล่ะไม่ชี้จริงด้วยล่ะฉันโน่ตะคู่ไปเปล่าไล่มั้ยฉันโน่เลยจม้าลงว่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 าไม่ชี้ไหนพุ่งแกฟ้ามาจโนดีเฉยๆน่ะบาเกษะอจ้วยเปลี่ยนดาวมุมาเนี่ยจโนบามาฉีย่าล่ะไม่ฉีอ่ะสันเอาฉีมาทาวเลยถ้าไหนงานเนี่ยอั้นท่าล่ะเนี่ยอันตรายเว้ยเลยสะเย็นสาวแท้มางาตัดท่าเลยมาติมวยตายเว้ย350แล้วด้วยแหละเนาะพี่ก็นี่ญูท่าสู่ท่านี่โหลอัดตาดิอารมณ์งาไลฟ์เวไปท่าอุ๊ยอ้าโพดิเวไปท่าล่ะเนี่ยแล้วสะเย็นแต่กว่างามาฉีได้ป่ะมั้ยเนี่ยข้ามาดิข้ามาดิเนี่ยล่ะเนี่ยล่ะเนี่ยล่ะนี่เนี่ยเนาะมาดิเนี่ยล่ะนี่เนี่ยล่ะจ้ะนี่มาได้ยะไหลนี่มาได้ยะไหลซะมาเยาะกันค่ะนี่แน่เนาะนี่แน่เนาะนี่อ่ะเฮาดิปะคงหมอตัดไปงาแย่นางมาดิดีสะยิ้นเนี่ยก็มาบ่เข้าเต็มดาริอ้าต้องหาเป็ดลุจริงนี่บ่รู้หลบไปมาดาริอ่ะดาริอ่ะเนี่ยตรุอิจิจิอยู่เนี่ยปีเกเรหาดิฮะแค่กะแค่กะแค่กะအရင်တော့တော့ဟုတ်တယ်တီးပြူတယ်ငါအရင်တီးပြူအခုချိန်မှာနေကောက်မရသွားပြီလေငါသားလေးဘယ်လိုလဲတီးပြူထိုင်တော့မှာလဲညဒါတွေအကုန်လုံးညပတ်ထားဟဲ့ဟဲ့ပတ်ထားမှာပေါ့ဒါငါကောက်ခဲ့တဲ့ကစက်တွေလေငါမှတ်ထားမှာပေါ့ဒါတွေအလုံးမှာပြန်လို့ချင်းနေနေဘယ်လိုလုပ်ပေးမှာလဲဒါပဲပြောခင်ဗျတော်တော်ချစ်တီးကြပဲနော်ဟင်ဟဲ့ကောင်ဒါချစ်တီးကြလာမဟုတ်ဒါစင်းရင်းစရာကိုပိုင်နိုင်တယ်လို့ခေါ်တယ်နော်အပေးနိုင်ဘူးဗျာအခုချိန်မှာခင်ဗျတော်ပေးတယ်ကျုပ်ဒီမှာပတ်သက်လည်းမရှိဘူးမလားနီးယူတော့ကတော့ယူပြီးတော့ဒီလိုမျိုးရင်နေလောက်လို့ရမလားဟမ်ခင်ဗျားလေခုလိုတွေလုံနေလို့ခင်ဗျားကိုကြိုက်မဲ့ယောက်ျားမရှိတာဟဲ့ကောင်ဒီမှာငါ့ကိုကြိုက်မဲ့သူမရှိတာမဟုတ်ဘူးเนาะငါ့ကိုလေကြိုက်မဲ့သူတွေမှာအများကြီးအများကြီးဒါမှဟောဒီလိုဟောဒီလိုခါချနေရတာအေးအဲ့လိုတွေတဲရမှလေငါကမျက်စိမုံနေလို့နင့်လုံးအောက်ကြားမျက်ပေါက်ကလေးကချေပလက်ဖောင်းခေါင်းအုပ်မျက်ဖောက်ချီတော့ကိုရဆိုင်ကိုအိမ်လုံနေတဲ့ကောင်ငါအရွေးမှားခဲ့တာဩငါနေကိုကြုံလုံးလေးကြွားခဲ့ရမယ်အခုဆိုရင်လေငါမှဘဲတက်ရနေမယုံပါဘူးနင်မယုံရင်ငါလေငါရဲ့ဘဲကိုဟာဒီလိုလက်ထိတ်ပြီးတော့လေနင်းရဲ့ရှေ့ကိုဖျက်လျှောက်ပြအောင်မယ်အဲ့ကြမှာလေမျက်ရည်လေးဆန်းဆန်းဆက်ဆက်နဲ့ငါရဲ့ရှေ့မှာလာပြီးဒူးမထောင်းနဲ့နော်အဲ့ကြရင်နင်းရဲ့မျက်ခွက်ကိုလေဟာဒီလိုဖနှောင်းနဲ့ပိတ်ပေါက်လိုက်မှာဟွန်းစောင့်ကြည့်ရသေးလားကြည့်လိုက်လေကြည့်လိုက်ကြည့်လိုက်လို့ပြောလိုက်ပြီဟဟ ला ဟုတ်တယ်ဟဲ့ဘာမလဲကြီးစာလေဘသူ့ကိုခေါ်သွားမှာလဲမသိဘူးဟဲ့ရှိလဲမရှိဘူးငါလေးသူ့ကိုမခံချင်စိတ်နဲ့တာပြောလိုက်တာငါလည်းကိုအရင်စိတ်ညက်နေရအဲ့ကြောင့်သူများတွေကပြောတာကြီးစာထားရင်စပယ်ရပဲလေးထားရမေးတဲ့ဒါမှလေဒီတရားနဲ့ပြန်ရင်နောက်တစ်ယောက်ကိုလက်ချိတ်ပြီးတော့သူ့ရှေ့မှာပြန်ချေလို့ရမလဲခြေလာတွေခဏထားပါဦးနေအခုဘသူ့ကိုခေါ်သွားမှာလဲပြောပါအောင်အရင်ဆုံးငါလည်းမသိဘူးလေမသိလို့မျိုးမေးနေရပေါ့စဉ်းစားပေးရောအောင်စဉ်းစားမှာမသိဘူးလေရှိလည်းမရှိဘူးဟဲ့ဟာလေမင်းအတီထဲမှာဟိုအတီတွေဘာတွေမရှိကြရင်အတီအင်းဟိုအတီဆိုလို့ဟဲ့ဟိုငါတို့တိုက်အောက်ထက်မှာလေဟိုမီးသွေးထိုင်လုပ်တဲ့ဟိုကလာနှစ်ဟောင်းကြီးကြီးနဲ့ဘေးဆိုတာအော်ဟဲ့တိရမလားဟဲ့တိလို့ခေါ်တော့ပါလားအေးဟဲ့ဟဲ့အဲ့လူယုံခေါ်စရာလားနေရာလဲကလာကြီးလဲဖြစ်တယ်ပြီးတော့နှစ်ဟောင်းကြီးလဲအကြီးပဲငါတောက်တယ်မခေါ်ချင်ပါဘူးမသိဘူးနေမစဉ်းစားပဲဟိုဟိုသူကြားဘူးရှိသေးလားပါလေဟိုနင်းဤစာကိုငါခေါ်သားမယ်နော်ပါနင်းဤစာကိုဟဲ့နင်းအပြိုကြီးချင်းချင်းငါ့ကိုလာမကြောနဲ့နော်ငါဤစာခေါ်မသွားနဲ့မရဘူးညီရလဲဟိုနင်းနိုင်ငံတည်းကအချစ်ဆုံးတဲ့ငယ်ချင်းတွေလေဟဲ့ညီရလဲဝေစားညားစားကြတော့နော်တခြားညားလဲဝေစားမယ်ငါဘယ်တော့ဝေမစားပါဘူးညီရလဲအမလေးဖြစ်နေလိုက်တာညဟုတ်တယ်လေဘဲဆိုတာဝေစားချင်မှမဟုတ်တာညီရလဲအေးပါဟဲ့နင်းဘဲကိုငါမစားတော့ပါဘူးနော်ဒါဆိုရင်လေငါစားဖို့နင်တယောက်တော့ရှာပေးပါဟဲ့နော်နင်တော်တော်ဖြစ်နေတာပဲနော်နေမမကယ်ငါသေပွဲပဲရှိတော့တယ်ဟုတ်တယောက်တော့ရှာပေးပါဟဲ့နေရပါဟဲ့နော်နေကငါစဉ်းစားအောင်မယ်နင်ကကလားကိုလည်းမကြိုက်ဘူးအဲ့ဆိုရင်ဟဲ့ဟိုစားရေးစရာရှိတယ်လေဒီစားရေးစရာလေအာငါသိပြီငါသိပြီဟိုနန်းနယ်ကြီးတဲ့သူတွေလေအဲရာဇဝင်ကိုရဲ့လူညိုကြွားရဲ့သူတို့ပြောလိုက်ဟာဖိုက်ကူးတဲ့ရင်နဲ့ဟိုကနေကြိုက်မှာမဟုတ်တဲ့ကိစ္စကိုတောင်းပါလေငါပြောတာဟိုဟိုတယောက်လေဒီမင်းစီကပတ်ဆက်ပတ်ဆက်ချီတဲ့တယောက်အော်
ตุลาเอ้ยเลยตุเล่เล่ไม่ซูบ่าวไม่ชีต้องบ่ทำไมเลยตัวนักแข่งมาเนาะนี่ถ้าเราเปลี่ยวจี้ยามาบ่โอตัวนี่เสียประสาทชีเลยไอ้รอเนี่ยตุลูได้ประสาททุบจี้ไล่อาสนี่ตุซ่าเลยยาพี่ฮะโอ้บ่ายพี่ทำไมเนี่ยไม่ตั้งมาอู้เหรอเนี่ยเลยงาตื้อนี่อย่างยังชี้ยามาให้ไม่ตั้งอู้งาประสาทเปลี่ยนแสนไม่รู้ลงเลยถ้าสุดที่เราโอ้ตู้ชี้เนี่ยประสาทเนี่ยตะลงตะแค่ได้มาปีเนี่ยเอ้เนเน่ปีไล่เนี่ยอกุญีตองไล่เนเน่ปีไล่อกุญีตองไล่ตู้เสียอกุญีอันยาอีตองเนเน่เนเน่จะสิแผ่ไปรู้เลยเอ้นี่แต่งกับเอ้ไอ้หลุไปเลยว่ะถ้าสุดนี้งาตู้เช็งไล่เนี่ยเนาะเช็งไล่ดอกนี่เราไม่ประสาทแค่ที่ไหนวันไหนดังไงวันไหนดังเจ้าตัวใหม่เนาะเราถือเหลววันตามนี่บ้างเชื่อจะมาที่ได้ที่มาแล้วมั้งครับเนี่ยป้าแตงจีนโจ้ไปยามเองสุดแล้วจะลองได้ดีแบบนี้ปีมาบอกแบบนี้อ่ะครับเจ้โจ้เลยไปยามเองพี่รอฉันจะมาใครหนาวเลยเราไปยามฮะอ๋อครับเนี่ยเลยอ่ะเดี๋ยวได้ยินป้าแตงจีนอ่ะโจ้ไปยังโจ้อยู่บ่ครับเนี่ยโหจะช้าป้าแตงจีนอยู่เยอะเนี่ยอ่ะเราไปใครเราอยากเนี่ยปองพิซซี่ไปไหนเนี่ยเชื่อพาพิซซี่ไปไหนแค่ตัวมันมีเนี่ยตัวมาปองเสียเลยพามาไม่ชิวพี่รอตัวปองถ้าไม่เห่าเลยงาไม่รู้จริงหูฮะนี่ซะมาเชื่อพาปองมาหมดเลยฉันเอาปองมาพาเลยพี่มาเลยฉันเอาที่ได้สามูนี่จะบอกเลยอ่ะสามูนี่ดีสามูนี่นี่อะไรจะไปเอามาตัวไม่ไม่ผ่านในสุขามาเลยไม่สามูอยู่พาลูกกลับมาเลยฉันมาปองจะไม่ชิดาไม่ชิดาเลยพี่เราตุ้งยาเสียฉันรู้จินาเป้ยเนี่ยยิ่งยาวไอ้เราเป้ยอยู่นี่เนี่ยฉันตุ้งใครเราลูกกลับมาบ่แล้วเจ้าเขาเดินมาตั้งยังไงจ๊ะดับบ่ดับบ่มาดับบ่ดับบ่เลยถูกป่ะอะไรเราตัวจะลูบ้าว่าอะไรอ่ะมาลูกไหนกูอยากฉันจะแกมาลูกผู้บ่เลยลูกก้าวไปเลยเฮ้ยเจ้าแม่ปูริมเปียวหรอเนี่ยบ่เปียวเนี่ยบ่เปียวนี่บ่เปียวนะขนาดๆนี่บ่าเฮ้ยไม่อะไรวะไม่เห็นรู้ไม่เอาเลยกว่าเพิ่นมาเห็นใบมันไม่ใช่อยู่เลยเฮ้ยไม่สุบยอมเลยเนี่ยกูอ่ะอุบัติเหตุเนี่ยไม่รู้กันน่ะใครไปรู้ลูกเนี่ยฮะตีเนี่ยไม่เอาเลยแม่ท้องจ้าแม่ดูไม่ทู้กว่าไม่เลยไอ้เราที่ผิดมันเนี่ยฉันน่ะเลยอุบัติเหตุเนี่ยลูกกันน่ะหาได้อีเว้ยจะมาลูกใครมาอันนี้ชี้ได้ฮะเลยคราวเจ้าก็ไอ้นี่เป็นแม่กิจการใครเหรอไปรู้ลูกไม่เลยจะมาเลยไอ้ห่าမျိုးนี่ใส่ม่วนซาบ่าวพาดิเปียวเนี่ยแหละแกอโปริมเปียวเนี่ยลงมาล่ะไม่ลงล่ะถ้าไม่เปียวจิบ่ะจุกก็ปะสันลงเลยหลูสุดแล้วเลยเลิกออกมาเลิกไปเลิกมั้ยဟုတ်ကဲ့အဲ့ဒါဆိုရင်ရှင့်ကိုကျမအရင်ဆုံး300ထုတ်ချီးမယ်ဒါပေမဲ့ရှင့်ကိုကျမအလုံး5ခုခိုင်းမယ်တစ်ခါလုတ်ပြီးတိုင်းမှာရှင့်ကို340ပေးမယ်ဘယ်လိုလဲသဘောတူလားဟာခေါင်းယူနေကွာသူများတွေများတစ်ခုလုတ်ရင်340ဟာတော့ငါတို့များတနေ့ကုန်လုတ်လို့4000မရဘူးရှင့်ရှင့်ဘာပြောနေရလဲသူနဲ့ဖောက်ဖောက်ထားလိုက်တယ်ဘာလဲပြောနေရအောင်ပြောကြီးတွေကိုဖောက်ဖောက်တယ်အဲ့လုတ်ပြောတာပါဗျာတနေ့ကုန်လုတ်လို့တော့ပြောတာပါရှင့်လည်းမပြောတယ်ပါတော့ပါပြီရှင့်လုတ်မှလားမလုတ်လားဒါပဲပြောပြောဗျာကွာအိပ်စံကိုရမှဖြစ်မဲ့သူဆိုတော့ခဏတော့ခိုင်းတော့လုတ်ရတော့မှာပေါ့လုတ်မလုတ်မလဲတောင်းမလေးအဲ့ဒါဆိုရင်ရှင့်ကိုကျွန်မပထမအဆုံးတစ်ခုစခိုင်းမယ်ဟုတ်တယ်ရှင်ကျွန်မချစ်ပြီလုတ်ရအောင ฉันจะดูนี่มันนี่แม่เลย
ตาลงเนี่ยเอาตาตาลงเนี่ยเอาเนี่ยมันอยู่นี่สุดจุดตรงนั้นเปล่าเนี่ยดีๆจ้ะอ๋อเสียดีนะเราเนี่ยเราไม่เอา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 เ
မတက်ဘူးဆိုတာဟိုမေ့နေတာမသုံးတော့ကြလို့ကျွန်တော်ပြန်စဉ်းစားလိုက်ပေါ့လေခင်ဗျပြန်ချကြည့်တယ်ကျွန်တော်ကင်ရမယ်ပုံမီရဲ့ခင်မချူရတော့တနာပါချမ်းလာပါဗျာเป้ยไปมาปอกูอ่ะเลยไม่รู้จะตาเลยต้องมาเนี่ยยาตาชื่อเองมะล่ะยาตากูก็ต้องเลยมั้ยสนุกอ่ะอืมเสียแล้วเลยตะหมาชัดดิคว้นนี่ล่ะไม่ติดหรอกแต่ว่าจะเปลี่ยนได้มั้ยฮะอ่ะเปียเปียก้อนหนึ่งเลยมีเงินได้ตั้งเลยต่อวะล่ะต่อวะล่ะมาตั้วไปไม่ใช่หรอกไอ้เราถึงแม่ไม่นี่แล้วเกแม่จะตะบีมนะบีบีเป็นไงฮะมาตะบีบลูขึ้นเนี่ยแหละปะแต่ที่มาแล้วไม่ป่าวอะสุเอ็งเล่นอยู่มั้ยล่ะชิวถึงเลยบ้าป่ะโอ้บ้านเน้มาบ้านเน้มาไอ้ม้าแลจังเงินไม่ใช่หรอบ้านเน้กုံแท้ไล่ไปอ่ะดอชิวเนี่ยอะกางนำแม่จม้าออกไปจม้าชิวบ้านนี่ล้วยไล่ไปพี่ยกครับครับเนาะเนยองจันเลยดีไอ้เอ้วว่าชินชินอ่ะมาเนาะกูหาโกชินเนาะจม้าไม่ชินไปหาจ่อพี่ตาจม้าตอกดาเว้ยจม้าบลูกูเปลี่ยนเยอะซะบ่าวยีซ่าอะตุงาได้หุล่ะหอบติบลาไปเลยอ่ะ200เฮ้200ดิเอ้ถ้าสวยมาเลยเปียกละ900ได้เฮ้บ่มึง900ยอดสุ1000 1000มึง1000มึง900900ได้เฮ้หลุซี้ตัวแล้วสิเนี่ยหลุเตียหลุเตียกูขอทัดนี่โดนไม่เปียกอ่ะพี่โดนเลยอะตะจี้ๆก็มาบลูดิขึ้นเนี่ยรอ200กว่าเป้ง200กูเปียกนี่ล่ะโดเป้ง200หอบติเป้ง200กูเปียกนี่หนูว่าบลูไม่รู้ไม่รู้เลยอมลิตอดอลลี่เอ๋ยมาเป้บ่าวูเต้งเนี่ยสว่าชี้ไล่ตาโอ๋เปียวดาคาลีไอ้มาปะสันล่ะชี้เอ๋ยสายเสียลิตี่แหละเลยตู้ปะสันชี้ไล่ตาอะเราเปียวเนี่ยเซสชั่นเปียไล่ตอม้อลูกห่มเด้ดอลลี่ดอลลี่ตูมาลิตะแช่กง2แช่เปียลุไล่ตาสายเสียวาซูมาวาลิตู้เสียปะสันล่ะชี้เอ๋ยอะเราตูอ่ะทุ่งชี้เอ๋ยเออตูอ่ะปะสันไซเด้สายเสียลิไซเด้ดาเว้ยเปียนลุไล่ตาอมลิตอยีซาฮาวเลซาจิจนาลิเป้เต้งเนี่ยชี้ไล่ยาเลยยีซาบ่าวูไอ้สายเสียอ่ะปะสันจิเปลี่ยนมาสั่นหน่อยสิอมลีตูเมียปะสันอยู่ดิเปลี่ยนมาสั่นโลยามล่ะดอลลี่อะกูตู่ปะสันชี้ไล่เด้สว่าเลยกูอ่ะตุ๊ชิอ่ะโลจินาชื่อโหลดิกูปะสันก็ไม่ย่านอย่างเปลี่ยนน้องออกมาก่อมลีโหอ่ะบัดนี้มาหนีเปล็ดน่ะอยู่แจกแค่นี้อยู่มั้ยเนาะดอลลี่เอ๋ยมีเป้โหถ้าမျိုးลาลุลุนี่อ่ะเนาะเยซ้องเยซ้องที่โหไล่กี่ออกมาตันดอลลี่โหดอลลี่อ่ะนี่ดอลลี่ก็ไม่ตันนะตู่ตั่วตันเลยดิถ้าบ่ห่มมาลีกูมาตาลีชื่อมาลีสายเสี่ยวยัดฉိတ်พี่เหรอลีถีไล่ย่าล่ะตัวมะลีงาจินน่ะไล่ตาให้ตีน่ะไล่ตายังไม่ตีล่ะนี่จินน่ะตะละพี่ว่าอีกบ่อมเลไม่ปี้ได้บ่าวดอลลี่เอ้ยปี้ได้ล่ะน่ะยีซ่าอตุเนี่ยต้วยปะล่ะต้วยปะล่ะเว้ยบะเลซ้าฉိတ်มาฉိတ်มาเว้ยลงว่าไม่สายเนาะจีนโหลีใส่หนักแช่ผิดอ๋อยูส่งนกกินอ๋อหึอยู่อ่ะนะคุณเนี่ยคุณเนี่ยเนาะจ้ะนี่เนี่ยตัวมันไหนเนาะมันไหนเธอคิวใครด้วยค่ะว่า
ตัวคณะคณะโหจีนนี่ไม่ใช่มันนะเปียเจ้าก็ลูบิ้วเปียบ่วนเนี่ยมีตะမျိုးถิ่มอะมะเลกาวเนี่ยไม่สิเว่แซ่เนี่ยซีนี่จม่าแลเปียวอีบาเด้ดิจะคาชื่นขอล่ะจม่าชื่นแล้วไม่โทรไข่ซายิเสียอย่างแล้วไม่โทรดําล่ะเค้าเนี่ยดูแล้วไม่โทรวันชายเลยชวยดูวนโหน่ะโทรขอเอาล่ะคิดนี่ไม่จริงนะเอาล่ะพี่ไม่โทรไข่เนาะชื่นอย่าตีรอโทรดําล่ะโทรดําบ่อูเปียเจ้าก็ซาไปอีเด้อล่ะ โอ้โหจะซ้าส่วนเองเสียงแชมป์ผิดปุล่ะเสียงผิดปุเลยฮะมันแน่ไอ้อ่ะถ่าพี่ส่วนเนี่ยหนีได้จ้ะมาเสียงผิดเนี่ยเจ้าเบี้ยเองก็มาเลยเปียมันแน่ส่วนเลยสนั่นแค่ทีเดียวเจ๊อีพุ่นน่ะอ่ะตู่ตั้วพี่แล้วสุไลเสียไล่ห่อไล่เนี่ยลงเนี่ยล่ะหนีได้เสียงผิดเบี้ยเองก็มาเลยเสียงอีอ่ะโหดิตั้วยันตุ่ยเลยโหดิตั้วอ้าโกลောက်เตะอยู่เว้ยเนาะบาไม่ผิดเนี่ยเสียงเสียงยောက်จ้าเลยเว้ยแล้วตีรอโทษน่ะม
ไม่ใช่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 ไม
ျက်နှာတဲပြီးတော့လာထိုးပြီးဖြစ်သမျှအားလုံးခေါရရမေပေးရတောင်းဝင်ယူမယ်အားလုံးရှင်းပေးမယ်ဟုတ်ပြီလားခင်ဗျာအဲ့တော့ပိုင်နေတယ်။ကိုယ့်ကိုသွားထိုးလိုက်ပါလား။အိုး၊ကျမမိန်ကလေးလေဒါမျိုးရေလောက်တက်မလား။ပြီးတော့အဲ့အကောင်သားကိုလည်းမထိချင်ဘူး။လက်တနာလိုယွန်းနေ။ကျမ။အဲ့လူကခမရကြီးစားဆိုတယ်။ခမရအရင်တော့သူ့ကိုတဲလို့ချက်ခဲ့မှာပေါ့မဟုတ်ဘူးလား။အဲ့တော့ကျမယူနေလို့။ဒါမဲ့အခုတော့ကျမကောင်းသွားပြီ။ဒါမှမရှိတော့ဘူးအဲ့ဒါတွေကို။အဲ့တော့ရှင်ကျမကိုသွားထိုးပေးစမ်းပါရှင်နော်။သူ့အရင်တော့မထိုးဘူးကွာ။ခတ်တော့ထိုးခဲ့။ဟာရမလား။ရှင်လည်းထိုးမဲ့ထိုးတော့လေအဲ့ကောင်မျက်နှာကိုတဲပြီးတော့လေအသေးထိုးမျက်နှာကိုထိုးအဲ့ဘွားမှာပေါ့ရှင်သားတော့မဟုတ်ချက်ဘူးလားယောက်ျားလေးဖြစ်ပြောဖန်ကံတော့မထင်ပါဘူးညာဟောရှင်မလို့ဖြစ်နေရလေဖြစ်သမျှအားလုံးဟောရမေးပေးရအားလုံးတာဝန်ယူပေးမယ်အားလုံးဖြစ်ရှင်းပေးမယ်ရှင်မမဆိုရင်လေနော်သူဘာမှခံအောင်လို့ဩစိုက်ကြပါဘာမှဖြစ်စေရပါဘူးသိကြတယ်နော်ဟောတင်ကြပါလဲဆိုအဆက်မပေးပဲနေမှာနော်ခိုင်းတော့လို့ထိုးမယ်ထိုးမယ်哦呀看你一个都不来把干了你把他放给他我们也坐在进去哇干了你哎呀脱离哎哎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 มันดีโลลุกตะทองกาวตูอ่ะมิ้นเนี่ยไงกว่าอะกูอ่ะอไหนจิ้นโลผิดนี่แหละมิ้นเนาะဟုတ်ပါแล้วตูแล้วจ้ะดีกูยะตูไม่อยากมาโทอ่ะโทอ่ะไงงาเนี่ยจะโทออกมาล่ะกว่ามามิ้นมาโทยังโทได้หมดตูโทแค่ไหนมาโทอ่ะตูใครน่ะนี่เนี่ยตัวเนี่ยจำเอาทําไมตูถึงโทอ่ะเอ้ยทําไมเยอะอย่างเลยทําไมไม่บอกว่าไม่ได้อ่ะล่ะเฮ้นี่มีเรื่องไม่ได้ล่ะนี่ใครลงมาตู้ปั๊บพูดอ่ะดิอ๋อจ๊ะมาบ้ามาไม่ติดอ่ะไม่ติดป่าวยกกว่าดูทีจ๊ะมาเอาซุซุซุๆเลยเปล่าเนี่ยแล้วก็ตะแม่ลงจัดตาว่ะจ๊ะมาบ้ามาไม่ติดป่าวเฮ้ยพอเที่ยวหน่อยนี่นี่ตู้ก็ปั๊บพูดงาไข่เลยดิผมหาน้องตู้ดิดิงาพั่วๆเลยไปทุ่มนี่ไม่ได้ไม่ใช่พี่อ่ะโทษแกดิโหนี่ไข่น่ะดิฮะชิมมาดิเปล่าเนี่ยแหละจ๊ะมาตะคู่มาถ้าตะแม่ลงจัดเนี่ยว่ะจ๊ะมาบ้ามาไม่ติดป่าวโอเคป่ะเอาว่าดูมินลงท้าได้ปัดตาโอ้ลูกชอบปุ๊จาดิลูกชอบปุ๊จาลูกไม่เชื่อหรอกหมูหมูแม่เนี่ยตื่นอยู่เลยบาเย็นนี่อย่างมาชื่อหรอกยาตู้ไข่ลงเจ้ามาโทรอ่ะล่ะนี่ตื่นได้เลยดิจ๊ะมาไม่ติดป่าวจ๊ะมาตะเกียงก็ไม่ติดอ่ะวะพอดิจ๊ะมาติดอ่ะสรุปตะคู่ပဲရှိတယ် तू อ่ะလေကိုဘက်ကတယောက်ကိုသဘောမကျပါဘူးဟဲ့ဟာရုံကြချင်းသဘောကျနေလားဒီရောလေ तू သဘောကျနေရလေจ๊ะမောဟာဘာပြောလဲနားနေเรโน่เลยชาบิงเลยฮะอันนี้จะเรโน่ดีกว่าตัว
ပြီကျမချစ်တယ်လို့ပြောထားတာပါဒါမဲ့ဘုမကတည်းက तू ကကျမရဲ့ကြီးစားဟောက်မှာသူ့ကြောင့်လေကျမအပဲတွေကွဲထားတယ်ဒါကကျမဘသူ့မှာချစ်လို့မရတော့အဲ့တော့ तू ကဘုမကတည်းကကိုမကျင်နဲ့လို့ဆိုပြီးတော့ဘုမကတည်းကကို तू ကအရင်စပြီးတော့တွားထိုးတာပါအခုတော့လေအားလုံးကျမရဲ့ခေါင်းပေါ်ပဲ तू ကပုံချတယ်မတကယ်ဘာမှမသိပါဘူးရှင်ဟာမေဟာကျမိမတယ်မနေကလေးသိညာနေတယ်ပြောရရကိုလေးမယုံနဲ့တော့လေဒီမိမလည်းနေတာတွားတဲ့ပုံတော်ကြီးယုံကြည်ကြမယုံတော့ဘူးလေကျွန်တော်အမှန်တိုင်းဝင်ခဲမယ်ဆိုရင်ကျွန်တော်မချက်တော့ပါဘူးတကယ်တကယ်ကျတော့လေကျွန်တော်အတင်းအဓမ္မနောက်ကလေလိုက်ကြိုက်နေတယ်ဒီမိမ तू ကျမဟုတ်တယ်တင်းရောဟုတ်တယ်ဘယ်တော့လဲတောင်းနေရကျောင်းတယ်ခဲ့ကျွန်တော်ကတော့လက်ကြိုက်နေတာအဲကျွန်တော်ကတော့လေဟိုမချိရရင်ပုံတက်တယ်မယ်ဆိုကျွန်တော်ကဖြေပေးလိုက်မိတာအဲဒီကောင်လေးကသူ့လည်းဒီတက်စကားပြောလို့တဲ့အဲသူကမချိတဲ့လို့ကျွန်တော်ကိုသုံးပါခိုင်းတာကျွန်တော်ကသူ့ကိုမထိုးချင်ထိုးချင်နဲ့ထိုးရတယ်ဗျာသူ့ခိုင်းတာသူ့ခိုင်းတာမဟုတ်ပါဘူးရှင်ဒါလေအားလုံးကပြုကလုံးဆန်နေရမှာကျွန်မဘာမှမသိပါဘူးတကယ်ပါဘာကလုံးဆန်တာလဲအဲ့ဒါကလုံးဆန်တာမဟုတ်ဘူးနင်းမဘုတ်ကလုံးဆန်နေတာမှတ်ပါဘာလဲဘုတ်ကလုံးဆန်တာငါသိတဲ့ခင်ငါပြောတာဟာငါသိဘူးတကယ်တော့သိခိုင်းသူကဒီပြာဟဲ့ဆီဘုံမှာဘုတ်ကအော်သိခိုင်းသူကမင်းကလေးအဆွဲလို့သူကကျမဟဲ့သူကမိဖုရအဆွဲလို့သူကမိဖုရကလေးပြစ်သူကသူ့ပါရှင်ဟုတ်ပါတယ်ကိုလေးနည်းနဲ့ကတ်တော့ဟဲ့ဒီမှာပြောနေတယ်ဒါသူမင်းရဲ့တရားခံဖို့ဘာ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 သူခိုင်းတာလေဦးလေးကျမဘာမှမသိပါဘူးရှင်ရှင်ဘာပြောနေလဲကျမတကယ်သိဘူးလေဟဲ့လေအကြည့်ပြောနေတော့နင်းခိုင်းလို့ငါသူ့ကိုထိုးတော့လေဘာပြောနေလဲကျမမှမသိတာရှင်တော့ဘယ်မှမဟုတ်လားဝင်ခိုင်းလိုက်ဘာမှမဟုတ်ဘူးဘာလို့မဟုတ်ဘူးဟာတော့ကျမ်းနိုင်မှာကွာငါတို့အရေးကြီးပါလူတော့ရပ်ပွက်လူကြီးတော့ကျွန်တော်သာရေးယူလိုက်ပါတော့ကျွန်တော်သာရေးယူလိုက်ပါတော့ဗျာဆိုင်းစာဆုပ်ပလုတ်ဝါဆိုမှာဆိုတော့ဆိုင်းစာဆုပ်ပလုတ်ထွက်ခဲ့စဲဘာလို့ပြောရတာဟောနီလာခင်ဗျလာပြန်ပြီလားလာမယ်လေကျမပစံမှာအပြစ်များဘယ်မှလဲကျမကြံတဲ့ပစံခင်ဗျပေးနေလို့ပဲပေးပြီးပြီလေဗျာခင်ဗျဥစားလေဒီမှာကျမလာတိုင်းရှစ်တူမတူရှင်းနေမဲ့တွေ့ရဘယ်မှလဲရှင်းခေါ်လာခยีသွားနေပါသွားတယ်ဟာဘာလို့လုပ်ရမလဲနောက်စာအုပ်အတွက်စာရေးဖို့ location တော့လိုက်ရှာတာအိုးနောက်ထပ် share လို့ရေးဖို့လားဟာခင်ဗျသိချင်သေးတာပဲခင်ဗျထုတ်မပေးပေမဲ့လေနောက်ထပ် publisher တယောက်ရထားတယ်ဟာဟုတ်တယ်အော်အဲ့ဒါဆိုရင်ကျမရဲ့ကြံဝင်လေးရှင်းလို့ပေးပါဟာအဲ့လိုလုပ်လို့မပေးနိုင်ဘူးခင်ဗျရှင်းတော့ပဲပြောရင် publisher ရထားပြီးပြီဆုံးဩစာအုပ်ကခင်ဗျအခုမှရေးတော့ညာထုတ်တော့မထုတ်ရဘူးထုတ်တော့မှငါရမှာအဲ့တော့ပြန်ပြန်ထုတ်ကျမရဲ့ကိုပြန်ပေးဟာဒီဖွားကြီးတော့ခက်တော့ခက်နေပါဒီမှာကြည့်ကြည့်စမ်းဒီအစင်နဲ့ဒီအစင်လေးကိုကြည့်စမ်းတင်ရတာအဖေကိုကြည့်ခမအဖေကြီးမလို့အဖေကြီးပြောတာအမလေးဖေကြီးဟဲ့ကျုပ်အဖေကြီးလာမပြောနဲ့ကျုပ်ယောက်ျားဆိုတာအသက်40ပါကွာဟုတ်လားယောက်ျားဆိုတာဟိုင်းရမရှိဘူးဟာခမတို့မိန်းမတွေကဟိုင်းသွားတာအဖေကြီးရဲ့ဒီမှာအဖေရဲ့ဒီမှာကြည့်စမ်းငါတို့ကလေကြည့်ပေးမယ်အများကြီးကြံသေးတယ်နော်ဟုတ်တယ်မပြတ်သေးဘူးဟုတ်ကဲ့ဟုတ်ကဲ့ဟာနောက်ဘူးဒီမှာရှင်းဖို့လေပြောနေတယ်ကျမရဲ့ကြံကိုရှင်းထပ်ပေးပါတပတ်ပဲစောက်မယ်နော်တပတ်ပြည့်လို့ရှိရင်ကျမလေးကျမတက်ထဲမလာဘူးသူမလေးတွေကိုခေါ်လာမှာလားချော်လေးခေါ်လာမှာပါဟုတ်ပါဘူးနာဘူးနာဘူးရဲခေါ်လာမယ်လို့ပြောတာငါပေါ့တစ္ဆာမရှိတစ္ဆာဖောက်တယ်ငါရဲ့အသေးတွေလည်းကွဲနေငါရဲ့ကွဲနေတဲ့အသေးတွေကိုခေါ်ရပြရလေးနဲ့လဲဆက်ပြီးကိုရမယ်ဝိဒါဝိဒါနောက်ဒဗလင်းအစင်းလေးလောက်ထားနော်ဆက်ပြတ်သွားလို့မဖြစ်ဘူးဇက်တိုက်ထဲမှာရမှာကြားလားThank you.
ไปหนีมาเอ้าล่ะงาบาลุเปียบ่มาตาเด้ตีเสร็จสิ้นอยู่บ่เฮ้ถูกมั้ยปะสันเสียมาโอเคฮ่างามาปะสันบ่ป่าวงาน่ะปะลาซุโลดิกวยนี่แหละอะเต้ลิเว้ยไปอะนี้อยู่ล่ะบ่อยู่บ่อู้หมดฉันไปเว้ยมาไปเว้ยดูแลเฮ้กาวนี่ปะสันสึกาตลอดเปล่าได้กาวแม่เนี่ยอ๋อดีแล้วๆๆ ง่ายอยากจะเอาฟงซะไล่เดี๋ยวดีฟงเนี่ยมาไซส์เสียวาซูมาเนี่ยอ่ะง่ายอยากจะไปเดี๋ยวตัวฟงซะไล่ลาไปเลยไงครับครับฮัลโหลฮัลโหลไซส์เสียกูวาซูมองแล้วเหมือนกันนะถูกป่ะดิโอเคกูจะโดนเชียร์ไปได้มั้ยเนี่ยกูอ่ะนี่กูไม่มามูนี่เลยเนี่ยฮะงั้นไม่มาจะไปแล้วเปล่าเนี่ย ก็มันไม่มามาไม่ใช่แล้วเนี่ยก็ตัวก็ไม่มาหรอกเปล่าน่ะครับโอ้ตัวที่บอกว่าเนี่ยไอ้ไม่มาน่ะไม่เอาไปดูเลยโอ้โหมามามาเนี่ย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 
Timiji, Lili Leonggi, Tara, Mimi Leonggi. ไอ้กูเอ้ยเอาโทรจังนี่อ่ะอย่ายกจังนี่ยกบอกอยู่ท่าละกูรออีกูรอเลยสิล่ะลูกเนี่ยมะบูนัดเตะโอ้เดี๋ยวเป็นโลผิดล่ะล่ะเลยจูเรบอกว่าเดี๋ยวเจ้าสายฟุ้งเสร็จอ่ะตะอามูนี่รู้เด้ลาขอบ้าตัวเจ้าตั้วขอล่ะอ่ะปิดตาไอ้เมียนลาปุ๊บดิล่ะเมเบ้ตุ๊มาลิเป็นโลผิดล่ะล่ะเลยอ๋อ ใช่แล้วค่ะแม่จ๋าอยู่แกอยู่แกไม่ใช่ไม่ใช่เปล่าเนี่ยเดี๋ยวเราไปบุกเลยนี่อันโดนี่อันโดนจริงๆไปทักทีอ๋อโอ้โหโดนเลยโอ้โดนเลยไปลงนี่เนี่ยมึงเลยตะโกนลงเลยยัดส่งเลยมูทูน่ะไปพลอมยัดตอกหน่าแล้วเลยเมย์ไปเองอ๋อโดนเลยนี่นี่เห็นตอกล่ะนี่ไม่ไปยังขันซ้าเนี่ยโอ้ยยิ้มไปจริงเลยมายังขันซ้าเนี่ยโดนเลย เออตะล้างโอ้ล่ะเนาะจนเอ็งเลี้ยงบุบีสรแล้วจนเราจะเจ็บอีกเว้ยอะคุณหลุดตูมาเลี้ยวไล่บุบีแต่ตัวเจ้าตัวมาเลยเนาะเฮ้เจ้าตัวเดี๋ยวเอาเจ้าตัวเดี๋ยวเราเลี้ยงเอาเจ้าตัวน่ะเลยตัวเจ้าตัวเสียวไม่รู้ล่ะตัวไม่เป๊ะงาล่ะเนาะเปลี่ยนเลยอย่าเปลี่ยนเนาะเพราะว่าโอ้ลีไอ้หลุมไม่เปียวอ่ะลีตัวตูมาเลี้ยวไล่บุบีแต่ตูมาเนี่ยเจ๊ซุชิจำไว้ว่าเกษตรไม่ใช่หรอก โอ้เจ้าดาวน์แล้วไม่อยู่เลยฉันเปลี่ยนอะไรบ้างไหมเฮ้ยไม่ใส่ไม่ใส่เฮ้ยอยู่ตัวหรอฮะถามด้วยไม่รู้เนี่ยเนาะอืมรู้อย่างนี้แล้วจะรู้ไหมเฮ้ยเดี๋ยวไล่ชาลีกันไหมโดนไหมอเมริกาตามมูจูนี่อาจจะโอเคอาเกสันจิยูจงเจือเจียนสับปีมันลูก แกนอนชิมอ่ะลุกขึ้นมาบ่อ่ะจะไปไหนเฮ้ยมาเลยเปียวมีคุยเนี่ยแหละสักคุยมาดิโอ้โห
แกหนอยมาไปบาเปียเลยปะตะมาตะเพนเนาะยีโลป้ายะดิโลเนี่ยบามั่นนี่ล่ะงาอ๋อมาอ๋อมาเฮ้มากองมานินเดียวแท้เล็บป่าละหมองงาโดมาเล็บป่าเลยเล็บติดตามเล็บติดไล่ตามมากาบิเมเลยทีฉิ่งมางาทาริโอมาเปียวတော့บ่าวูเฮ้ขึ้นเลยซะเลยงาสัตว์เปียมาซื้อတော့เลยงาสัตว์เปียมาซื้อจัดไหนเนาะเฮ้ยีโลงาเปียแซ่มานักใต้เนี่ยเนี่ยยีจกบ่เปียอั้นไปอ่ะเมเนาะเนี่ยไปกูเนี่ย ขะดาเวงาลิอจุยนี่มากายตึกล่ะงาอแตงนี่เบกายงาเฮ้อแตงนี่แกมาจุเลยบ่กะเลยเนี่ยละตึกเลยเฮ้บ่บ่ฮู้มะลิจุกะอแตงนี่เบกายนาโนอะกูทองนันนี่ไปดามาอเตพออเตพออะดาเปียวดาเฮ้นี่มายูเน่เนาะนี่มาจุยนี่บ่ชื่ออูล่าต้อมาเฮ้เดี๋ยวบ่มะลิมายูลบ่อยากบุจุกะหนีปอมาเนี่ยแลซั่วมาขันไหนมุเตียแลซั่วมาขันไหนมุกูไปกะไล่บ่าเฮ้บ่ซั่วมะลิเนี่ยเอ้าอ๋อจิเฮ็ดจิดิเปียวมะลิบ่าเอ้าบ่มะลิเนี่ยซ
อาซานีมาเปียวเยซูเยยักกว่ากากาวมา เฮ้ยนี่เจ้าคนเนี่ยไปอ่ะมาเนาะนี่อ่ะเจ้าคนไปอ่ะมาจ้องเปลี่ยนลาตั้งมานี่คันไหนเสี่ยงตาโจ้ซาถ่าดีแต่ขาเจ้าแหละเอ็งเจ้าหมอยาสอนเนี่ยไอ้อเปียวนี่อ่ะตู้ยี้ซาฮ้องตลอดอ้วนจริงเนี่ยพี่กว่าตรุเนี่ยเอาจาได้มาดิงาเป็ดเราจะซ้านเนี่ยเตียเนี่ยตีชาซื้อซาจิได้หมอดิไอ้กูมาเนี่ยตะหน้าบ่รู้ก้าวนี่เตีย ไม่ดูเสวนาฮะเจ้าเอาไปเลยทุยดูสักสิ่งเดียวเลยวะเช่นเช่นซาตนาเจงก็ได้เมียกูตู้ตนาเนี่ยพี่สุดแล้วจ่าแรงเช็ดแรงไงชีพี่จะมาเมียจะมางั้นไอ้นี่พี่สิบวะเมียดูข้าวไปเลยเฮ้ยไม่ใช่กูมาเนี่ยเมียน่ะไอ้พี่อีเนี่ยตะเกียร์ไล่ผัดอ่ะเมียเนี่ยตู้เสียภาษาเนี่ยอยู่ท่าเลยสุดแล้วไอ้ภาษาเนี่ยไม่เปลี่ยนภาษาเนี่ยกูไม่รู้เลยวะเมียมาเมียมาเลยไม่ใช่เลยไอ้เราเมียตู้อยู่ไรเนี่ยตะเช็ดกู
ားလုံးကမင်းမတဲ့ကိုဝင်သွားတာအဲ့ဒါမင်းတို့ငါပြောခဲ့တဲ့စကားပါငါပြန်လာပြီးထိုးတယ်မင်းကမင်းကလည်းဟေ့ငါလည်းမလိုက်ဘူးမင်းလည်းတကယ်လိုက်ဖက်တယ်အန်ကိုက်ပဲအန်ကိုက်နှုတ်တယ်နှုတ်လဲဆိုနေနေလေးကိုက်ဟာဟေ့မင်းအဲ့ပြူယူစိတ်မစားဘူးဆိုတော့ကွာဟိုအချားအပြူကြီးတယောက်ကြိုက်လိုက်ပါဟေ့မင်းမဖြစ်လားမင်းတို့ရက်ွက်ထေးရပါလေအပြူကြီးကြီးပဲစုနေတာဟာမကုန်နေဘူးလားမင်းအပြူကြီးကအဲ့လိုပြောတာမဟုတ်လေကွာဟိုမင်းကထုတ်ဝဲဆိုမမလေးဟမ်အဲ့မမကိုမင်းယူလိုက်ပါလားသွားမလို့အဲ့ငါဦးလေးပစ္စည်းသွားမလို့နဲ့မင်းကသူ့အိမ်လိုင်းကမှမနေ့လှည့်ပဲပြီးတော့ပုန်းနေရတာအဲ့ဒီလည်းမစိုးဘူးကွာမင်းဦးလေးနဲ့သူနဲ့အဆင်ပြေသွားမယ်ဆိုရင်မင်းလည်းကြော်စရာမလိုတော့ဘူးငါသိတယ်အဲ့နီးလန်းကိုသိလို့လေငါလည်းတို့နှစ်ယောက်အဆင်ပြေသွားအောင်ကြိုးစားနေတာပဲကွာဒါပဲလေအဲ့အယူကအယူပါသိလားဟမ်ငါဦးလေးကိုမကြိုက်ဘူးသူ့မြောက်ကငါပဲလှည့်လိုက်တာမမသူ့အိမ်လိုင်းမနေ့ကိုလှည့်ပဲပြီးတော့ပုန်းနေရတယ်ဟမ်တော့ပါယူကပတ်စံရှာလို့ရတယ်ကွာမင်းဟိုကရှာလို့မရဘူးမရလေအချစ်ရှင်ထဲမှာဖြစ်လာတဲ့အချစ်စစ်ကရှာလို့မရဘူးသူ့အတူရောက်လာတာကွာမင်းကဘာသိလို့ဒီပါကွာရှာရဲရှာတာပေါ့ရှာရင်ရှာရင်လည်းအပြိုကြီးမတွေ့ဘဲနဲ့တော့ကြာလူပြိုကြီးတွေ့ပါအောင်ဖြတ်ဟုတ်လားဟုတ်လူပြိုကြီးဖြစ်သွားပြီးတော့ဘိုးဘွားရဲ့သားရောက်သွားအောင်မယ်လို့ပြောတာရောက်လေကိစ္စမရှိပါဘူးမင်းပါနေရပဲငါအပေါ်ရှိပါဟုတ်လားခဏချက်ကိုခိုင်းမယ်ဆိုတော့အလုံး၅ခုတွေမှာကျုပ်သုံးခုလိုပဲပြောရည်။ဒါကတော့ပတ်စံနှစ်ခုသာပဲပြီးသေးတယ်။ပတ်စံ30ပြီးဖို့ကျန်သေးတယ်။ဟမ်ရှင်မလေးပြောနေရတယ်။ကျမမနေ့ကလည်းနေရှင်ရဲ့ဘဏ်အကောင့်ထဲကိုထည့်လိုက်ပြီးတော့တေချာလဲပြန်ကြည့်အောင်ဘယ်နှခေါက်လောက်လိုချင်နေလဲမသိဘူး။ညပစ္စံ။သူပြန်မဖြစ်ကြည့်ရသေးဘူးလား။မရတယ်။အဲ့ဒါဆက်ကြည့်။ဘယ်လိုကြည့်ကြောရချင်ခင်ဗျာလေခင်ဗျာဤသာဟောင်းကိုအခုလိုမျိုးဒုက္ခတွေပေးနေတာအနှောက်အယှက်တွေပေးနေတာခင်ဗျာသူ့ကိုမပြတ်သေးဘူးဆိုတော့ပေါ်ပြနေတယ်ခင်ဗျာအမှန်တိုင်းမခံနိုင်ပါဘူးခင်ဗျာသူ့ကိုစိတ်မကုန်သေးဘူးဟုတ်တယ်မလားဝင်းမခံနိုင်ပါဘူးကျမကလေကျမရဲ့စိတ်ထဲမှာအရာအလုံးပြည့်ပြတ်တသားဖြစ်ပြီးသားကျမအခုလိုတွေလုပ်နေရတယ်ဆိုတာကျမသူ့ကိုစိတ်ဒုက္ခပေးခြင်းလို့အဲ့လိုစိတ်ဒုက္ခပေးခြင်းလို့ဆိုရခင်ဗျာသူ့ကိုမပြတ်သေးဘူးဆိုတော့သိတာလေကျမတို့တကယ်ပြတ်လို့ရှိရင်အဲ့လိုစိတ်ဒုက္ခပေးကျင်တာလည်းမရှိတော့ဘူး။ဘာသာလည်းမရှိတော့ဘူး။ဘာစုဘာမှမရှိတော့ဘူး။အာသူနဲ့ပတ်သက်တဲ့ခင်ဗျားခေါင်းထဲမှာမရှိရတော့ဘူး။မှန်။ကျမရှင့်ပြောပြပြီပဲ။ကျမအရာအလုံးပြက်ပြက်ပါပါဖြစ်သွားပါပြီလို့။ပြော့ကျမလေးကျမတို့အကြီးချစ်ခဲ့တာ။အဲ့တော့ကျမတို့အကြီးစိတ်ဒုက္ခပြန်ပေးရမှကျမစင်နေတိုင်းမှာ။ရှင့်ပြောလို့ရှင်ဒါကြီးလည်းနားမလဲပါဘူး။ဘာဖြစ်လို့လဲဆိုတော့ရှင့်ရည်စားမှမထားဘူးလား။ခါရီကိုထားလိုက်ပါတော့ပြောချင်တော့ပါဘူးပြောချင်ငိုချင်လို့ကျမရှင်ကိုခိုင်းစရာတခုရှိသေးတယ်ဟာလေ
亲的，干嘛你这样不认真在家做表弟呀？啊，可能老了表弟呀，你也没时间了。别干嘛你就做表弟嘛，来呀。三爷干嘛？看到谁家了？啊，可能那边，哎，我帮你一下，怎样一下？哎，没老光乌呀，可能嘞，哎，长长那点口嘞，估计是看到表弟的。哎呼，三爷把我叫来，哎，没光怎样嘞？三爷把叫。啊，没好抱他的表娘嘞，三奶叫吧。八叫叫呀，八叫叫，没到娘，没到娘呗，不叫娘。哎，叫，谁还没老夫不？老夫。到没嘞？谁还没老夫说了嘞？谁用白马不散牛？怎么什么白老嘞？这样嘞，这个那些地不散给咱那边来有钱抢了。咱妈妈连他一家走路，他都哭白睡着了。是吧？这个多表比他吧咯，这个哎干嘛的呀？看，这股现在当然不能老。好的。没听毛，没听毛就拉开眼睛了，没开眼呢啦。怎么想表妹妹呗？哎，你没包嘞，谁敢谁敢傲气？怎么老成老顽了？这老子说，哎，没打没休，老子说，你们打来跟谁讲骗你啊？这。那你不要再吸毒哈！他不要木了，他来不生气不了。好吧，我啊，你来，不能不生气嘛的，你用不要再吸毒。对，他那不要木了，不要怕，不要买。好嘞，你不用不要那么的。哦，你 Shakespeare 的 ？Shakespeare。哎，没对不？嗯，对。那是哪？那是哪？家都家不了。嗯，那边没对不？那是哪来没对不啦？嗯，对。哦，达芬奇，你达芬奇到底嘛吧？达芬奇的。嗯，达芬奇没对。你呀，你哎，这个我不知道，我不能表么嘞？哈，你呀嘞？兄弟们，还有那表呢？还试出来了，啥样没了？啊，咱总不会丢。还丢？咋能试出来嘛？哎，啊，试出来没？啥样嘛？那没？喏，你又没在吸毒？你三年的？三年？嗯。哎哎，怎么吸毒？咋的？对家的喏？嗯，对家的。对家的，俺那有在。谁？三年啊？怎么吸毒啊？什么？现在怎么把路拉在？不，跑家的没没呢？你讲俺那有在的都表不啊？你讲俺那有在的？对嘛？谁有那表没在？怎么来拉没在呢？啊，你我在家没搞。你用俺姨家这个表没白留了，拿上。啊，没拿来没烫了。嗨，你拿不上，你我等你再背呢，表。等你，还有那表呢，把等你再背。二十个不，你用姨家这个表嘛，俺等你再嘛。哎，表没啥，拿上，喏。啊，拿不上了。嗨，这多少面？哎，这多少面？我的，没说啥。这多少面？俺这个我呢，拿上，俺不想等你再露露吧哈，看哪块弄嘛，喏。这他妈说来也那么弄人咯，他妈奥来嘛。我的妈，哎呀，明天的明天说啥了？没说呢。啊，不如，不如拿完我回。好嘞。你过来了，老妹儿。老妹儿，干啥？你们怎么？哎哎呀，你来说啥？哎呀，你上班来我也说啥？哎哎你，你妈你过去没啥的？我上班远点吧。不不，你妈哎，你来说啥了？哎，你又说啥了？哥，哎，你知道妈远点吧？哎，俺老他妈就我没路，俺老路啊，你就什么毛了？哎，这这个老人。俺回家吧。我一块钱嘛，咱都咱都弄。嘿嘿嘿，还有呢，那你也不弄。谁？哦，白抓么溜来了，他妈的呀！我那没别的。哦，俺来了，把溜一块钱全拿你那。是吗？那没来没要，碰了没来没要，没来啥的，他妈没要。哦，俺都对，对，不要追进来，各位。我把给啥追进来？我让你追进来，我没事的。哦，怕嘞，明我追你，背上没来。今天我就爱给啥，不能他表子，那不也难了？你看俺那俺来给啥，苦巴拉表子。啊，昨天把给上俺那追进来了，嘿，妈，哦，你看俺是也不生气了啦，嘿，妈，你老生的哦，不生气不？搞那我没事，生烟那我没事。你要吃咩啥？我头上啥块条白接出来呢？哼！你别怕，今天天呢，给咱小表妹，啥意思啊？洋洋发洋洋，爱白的，就吃度，现在这个来表还呢，给啥？爱给啥？羡慕了。哎，给啥？好的。哎哎，俺那把生意嘞，你把一表你嘞？哦，哎，啥意思啊嘞？
你搞毛的，我走路走路，我衣裳都给来远的嘛，我俺那把走路了，俺我那么瘦瘦的呢。偏奶奶就彪你咯，这个是肯定是那个叫弟弟的。我妈妈妈，我看俺娘没老不彪你。哦妈，你俺娘我没拉背你，嘿的嘛，俺那个老亲老妹们老亲老年那把晒了嘿。我扫一下大米哟，你不晒我看哪敢呐？扫干了。来，你阿哩三小，哎，老罗没看你嘛呢？都看到阿爸嘞。没嘞嘿，你阿哩，就看到哩。我都看不到，他拿不搞那吧？哦，他家没哩，没你阿哈都看那个给啥哩？阿拉阿都他大妹，他妹他大看那家，都阿全牙的啦。哎呀，你看牛哩阿得力哈几呢喏？阿可怜你阿用你阿三二四阿哩，你那三一四阿把骨胶胶抓住了喏，对啦。啊，没想把乌米阿嘞。嘿，我都等你啊，让吃呀嘛嘞。嗯，哎，这蛋我那开呀嘛嘞。哦，你还蛋进哪啦？阿婆，你这不比着没蛋进来？你买蛋是路来？是阿婆。我别别怎么定进来就发嘞？你都阿爸等来，阿爸等呀。嗯。苏刚啦。嘿，好宝。你是打有哪来牌龙啊？你都连到来了不啦嘞？连到阿妹。好的，连到来到到龙山外，连到龙山外，哎，连到龙山路呀。你他妹。我阿在听你，嘿，你阿没听到啦？嘿，我知嘞，苏妹妹，我就会听嘞，听到嘞，叫我瞧嘞，拿嘞，抓嘞，怒嘞，嘿，狗啥呢？没必要，哟，哦，我这个我表姐拿了嘿，哦，哎，啥意思啊嘞？我这娘哦嘞嘿，你来得也大呢，我一啥态？年年月月，暖暖拍拍，悄悄摸摸，汤汤摸摸，这是不是为我在家？啥意思啊嘞？原本我们在包嘿。我爸说了，努力也搞不掉。啊，我不保护怕你受不了呢。我爸说啊，怕你在弄那布呢，搞不掉了，还搞不掉你啊。哦，那舍得多。我等个钱，那我们都借你了。哎，你还没带啊？慢点嘛。你一路带啊带啊，你慢慢给路。啊，你啊带乖你啊，你。不嘞，不乖吧？你听路吧。嘿，我哩奶奶哩哪有没喏？啥偏偏哩偏用了没呗？给偏没哩吧？那罗嘿，我得给表了。啥意思呀？你又没写，也没写妹妹，你那写多难了你嘞？啊？啥意思呀？又来没写，也来没写。嗯。俺那里写多难了你嘞？嗯。哎，头，俺怕写多嘞，肯定是俺怕一种。怕表了嘞？怕表了？啥意思呀？你阿哥太得了，俺好表了哩。没嘞嘿，俺们过节嘛，对嘛？俺哩，俺哥俺阿哥奶奶，俺妈哩，水来写，鱼来写，公龙写喏。啥意思呀？又来路写，俺让真追他嘛。都话为嘿，我做阿来唔了阿爸，我哩一切白路啦，就去送人一切白路啦。哦，恰恰帮侬。差不多。比如我只有比咱们家，都来咱们家，都话都来来三公，老人家。我也不生牛了，我变路进来。都是多长很高嘛？嗯，多长了？都是又变路嘛，又变嘞。我都够老来，够老。现在，现在，现在把路给你。啥意思？好夸张，高没？还是皮，分分的要压。好色的呀。Hello， 啥意思呀啦？你个爸妈嘞？伊妈不好。哦，伊妈送人做呗，我阿舅伊多大路来开宾馆喏，我呢？没有，来路没有，我阿妈阿姑来路没有。哼，你妈阿阿咪伊妈啥意思呀嘛啦？哎，啥意思还有看那他来？我呢看那老来开宾馆嘿喏。我嘞，我多大没路呀嘞？哦，这个这个天啊，苏里嘿，我走路比我门口里条天么啦，我都多得苦路来，苦路来，我走路没有跑开啦吧嘿，来开宾馆喏。啊，来路没有。我们熬出来，俺你们讲我偏的路。嘿，你偏的是吧？这个啦。嗯。
นี่มาไล่ฉันลูกกูลีกูมาไอ้ลงเนี่ยหอบล่ะเนี่ยพี่อะไรเลี้ยงมันล่ะฮะตะแกพี่เนี่ยอ่ะไม่ไล่ไหนกูเข้าไปเลยนี่พี่เนี่ยส่วนแหละงาลาจิมั้ยงานี่ไม่ยอมเนาะอกูจะเย็นถั่วลาไปเนาะไม่เข้ารู้ว่านี่ตีไปตามแม่ถ้าเป้ตบโตฮ่าๆดมิซายเสียนิงกาวถูกดินิงกาวอ่าตะเกยได้อ๋อตะเกยบ่ตมิเชียวนอนตั๋วไปหรอดิอะสุตมิหุ่นจิโลยาล่ะฮ่ายาบ่ล่ะยายาเนาะยานี่ก็เลยญาเบ้อคันแน่มาเนาะญาเบ้อโอเคก็ไหนนะเออันเกยมาเชียวนอนตั๋วไล่กูล่ะอ๋อโอเคโอเคจ้ะพยานี่บาเลยสิมาพยานี่ในปုံเว้นเนาะสรุปฉันก็บลูบิ้วออกมาเลยซอรี่บาหึบาโอเลยซอรี่บาด้วยโหดิฟ้องเผาลงอ่ะเลยกูจม่าชินนี่ไม่ก้าวสัวอะล่ะกูลีกูมาเลยลงเนี่ยแม่นี่กูนี่ไม่ก้าวน่ะเว้ยกูลีกูมาลงเสียล่ะครับขะเนี่ยหลูๆแล่ไปแล้วตันเตียเนี่ยจี้เนี่ยกูไอ้หลูนี่แหละไม่เข้าป่าวทำไมซาบิงั้นเนี่ยเราซาบิงพี่ก็เหมือนกันตัวไหนตัวไหนอ๋อจะมาตัวพี่ถูกไหมฮัมใช่ไหมดีมาเวลีกว่าอุทธรณ์เลยอ๋อไปนะไปเลยมาเลยป้าเมย์อเปียวยิ้มเมย์ไปโอ้ชิมเมย์ตัวฮัลโหลเอ้ฮู้ดิซ่าไม่ชอบตัวซิเปียนชายอยู่ซิบ่มาเลยไอ้ซิเปียนชายอยู่ซิเปียนซิเปียนยังนี่เบ้ก็บ่รู้ชิมเมย์ตัวแม่งากูงาเลยซินซ่าลงไม่ได้หรอกงาแล้วไม่เลยတော့ว้าไอ้กะดิกะแฟอเปียวอยู่งาบาผิดโชชิมเมย์ตัวเลยกูไม่ติดหูกว่าบาก็ได้เว้ยชิชินอสกะดิกะแฟอ่ะเนี่ยกูจะค้างมาเลยไม่เปียวหูหรอกกูเปียวพี่ดิแกเอาไม่มาซะหรอกมึงเอากะดิกะแฟไม่เนี่ยดิกว่าบาบาเสร็จลงมันไม่ดีกูแม่งขอไปไต่ไม่ได้ดิกว่าแม่งอ่ะเนี่ยเออแล้วแม่งกะดิกะแฟลงไม่ได้เลยกว่าแม่อ่ะโจยนี่แม่งไม่พ่นปล่อยล่ะแม่งเลยตัวกะดิกะแฟเนี่ยสวาสิแหละกว่าโจ๋ง่าป้าไปแย่เลยบลูๆเนี่ยอะโดเลยกติกาแฟเนี่ยตีกันเลยบ่วะฉิดตัวไปหูซะมินตู้ฉิดเลยดาเมนตู้ผ่นเปียวมาตู้ตีมาดิเนี่ยตะคาดิจ้ะเลยฉิดสัวนี่ว่าไอ้ลูกบะซักกะผ่นเปียวดาแท้ไม่เปียวเว้ยเนี่ยตู้ดูดูตีดาอะยะบ่มินตีดาอะเนี่ยเนี่ยกติกาแฟเนี่ยไอ้เฉินนี่ซ้อมบ่ล่ะตลอดเลยเนาะจ่ายมินเนี่ยสกาเปียวอ่ะไอ้กติกาแฟเนี่ยแม่งาญาเลยเนาะตลอดเอ๊ะกว่างาแลกติกาแฟเนี่ยบีอารองตอกเฉินล่ะฮะล่ะเอ๊ะได้เก็บมาเลยกะดิกะเป็นเนี่ยพูดได้ตรงเลยได้ตรงเอ้ยนะเฮ้ยฮัฟฟี่อาโยยายบัวโคชักกวดแท้อ่ะยุบชิ่นมาตันลงเนี่ยโกตึงวินอองงาเยอจุยงาเราไม่เสร็จเตยกูทีตู้เยปาวาแม่แม่สุกจี้จ้ะเราลาพี่อป่องท้าเลยเปียวละจริงตะนี่ตะนี่เลยยักกวดแท้มาอ๋อเฮ้มูยูตองแยพี่เซ้งหมดแล้วไปตึกเลยค่ะโลหะเลยไม่ติดงาอจุยไม่เสร็จตาปะดูจันเตยมะเลยတွေ့ပါပြီဒီမှာတရကင်မရာမန်ဥပုံတောင်းသူ့ရဲ့ကင်မရာအစုပ်ကြီးကိုပတ်စံ2000နဲ့လာပြီးအပေါင်ထားတယ်မပြောလိုက်ချင်းငေါလေးဒီတစ်ခါသူ့ကိုတွေ့မှလေသူ့ရဲ့နီးကြောင်ကြောင်လိန်ကောက်ကောက်စပင်းကိုတွားပြီးဖြတ်ထားအောင်မယ်သူများပတ်စံကြတော့မပေးဘူးကာလာအိုကေကန်တွားတယ်စမောလေးတွေနဲ့တွဲတယ်ပြောချင်တယ်ဒီတိုင်းဒီတိုင်းအော်အေးအေးဝင်ခဲ့ဝင်ခဲ့မလုပ်လဲတကားစီထားတယ်အော်ဒါเดี๋ยวเดี๋ยวโอ๊ยนี่เปล่าเสียชิโลเปล่าเสียชิโลเปล่าเลยเปล่าเลยนี่นี่ยีซ่าหอม
Nih ni sah awal ni. Oh, kau mesti sah ni lah. Aku beri awak netuan ni aku. Oh, bahu bahu ni le jahat sebab beri awak ni. Aku tu tuan ni le kau mali ni deh. Ini tu ayah awak lemah tu mar. Eh? Tegi lah. Tegi, bawa tegi tegi. Ayuh, jangan macam tu. Jauh lah macam tu. Nah, aku jauh jauh ni lah. Dia mana orang bayi itu awal ni. Nah, betul macam jauh. Lu mahu awal. Nah, aku tu ni saya sih me. Tu orang yang kau yang lama. Di kau me. Me, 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 me. Betul ni, me, me. Hello， 嘿，啥意思啊啦？你给我骂嘞？哎，你哎，阿妈说，阿姑，俺拉快门的，哎，你阿妈为啥没陪妈妈坐呢？喏，哎，俺姑拉快门的，你看嘞。 你阿爸不晓得嘞？发病嘛嘞？你是搞我们家的？哈？阿爸表露嘞？哈？阿姑那表是嘛？阿妈嘛两包，不生病你阿给啥病？你那阿爸不得事啊？找不起路哩？阿爸表阿哩？你是的嘛？你搞的嘛？阿爸生病啥子苦为事？好了，好的。你阿爸不来就是不行了。阿爸生病啥子苦为事？阿妈问你阿爸给啥子？不老是讲。但要紧。你阿爸你是阿爷来表的。 他等有钱，嘛，等有钱他，你那个连毛都买来不？他对他多什么？等有钱他，嗯？你那个连个多的啥的，现在那苗都种下来，苗下来要生一些了。他就都是他那里，哎，等有钱没有了。哎，你发个片子，你刚才个阿来爸买来，爸买来不？你妈，阿婆你不叫你，我这个阿来爸买来，爸买来不？你妈，阿婆你不叫你，我爷爷生小孩呢，何搞？那，你来嘛啦？哎，不来，那你给我妈妈来包了。 你得大爷来。得大。你要来，你把路提了路啊来。你这个不撇断，不路弄来。俺这个不撇断，也没几万。俺你哪里来路呗？你把我们撇断，我也几万。你这个阿爷来，路厉害。哎，俺这个不包。你看我真真看看表哥的，你这个吧。哦，你要来。 俺里爸也没好包，铁路被俺爷我弟带俺表来打吧嘿。有啊，你要是爸也没表来不？
နေ့စကားကငါ့ကိုဘယ်လောက်ထိခံစားရစီလဲဆိုတာနေမသိဘူးလေ။မင်းကခံစားရတယ်။ငါအဲ့လိုပဲဖြစ်လို့ခံစားရတယ်မသိလား။သိလို့။မင်းနေ့ချစ်လို့ပေါ့။ဟမ်။ဟုတ်တယ်လေ။ငါနေ့ချစ်လို့နေခိုင်းတာတွေကတော့ခံပြီးလိုက်လို့ပြီးနေတာပေါ့။ဟာ။မင်းကလည်းဟုတ်တယ်။ငါလဲနေပြီ။နေ့ကြောင့်ငါရင်မတခုကိုလဲလေးပြီးပြီးဖြစ်နေ။အဲ့ဒါနေပြေကုတ်ပြီးမှရမှာပေါ့။ငါဘလို့ကိုပြရမှာတော့နင်းမင်းချစ်လိုက်ပါဟုတ်ဟုတ်မချစ်ပါဘူးချစ်လို့မရဘူးလေသားနင်းအတွက်နဲ့ငါအသက်တောင်ပေးထားတယ်နင်းစီရင်ငါပြန်တော့တာဒီအချစ်လေးတစ်ခုပဲရှိတယ်ဒီအဲ့တော့မတွန့်လို့သေးပါဘူးပြန်ချစ်လိုက်ဟာဘယ်ရလဲမချစ်ပါဘူးနင်းတကယ်မချစ်ဘူးလားဟုတ်တယ်ချစ်မှာဖက်နေမှာဟဲ့နင်းရလဲဟိုအဲ့လိုတော့မလုပ်နိုင်လေချစ်တယ်ချစ်တယ်နော်သိကြရနော်အင်းငါ့ကိုချစ်တယ်ဆိုရင်လေမင်းနဲ့နည်းလို့ရတယ်။မင်းနဲ့တော့နင်းတော့ရှင်းမလို့နဲ့နော်ရှင်းမလို့နဲ့နော်အဲ့လိုမျိုးငါတို့နင်းတို့လားဟမ်